ܘܚܢܢܝ ܠܝ ܥܡ ܒܒܘܢܝ ܕܢ، ܘܡܬܟܠܢܐ ܐܬܪܐ ܕܝܕܢ ܩܕܝܫܐ، ܘܐܝܡܢ ܕܝܡܝܠܗ ܒܒܝܢ ܐܒܪܗܡ ܕܒܝܠܢ، ܚܬܐ ܕܚܘܣܝܢܐ ܐܝܕܐ ܕܒܥܝܬܐ ܕܒܒܝܕܢ. ܘܕܠܐ ܬܚܪܪ ܕܝܢܐ ܩܘܡܐ ܟܠܗ ܝܡܘܬܝܕܢ ܒܟܝܢܘܬܐ ܘܒܙܕܝܩܘܬܐ. ܘܐܕܝܐ ܨܠܝܡܘܢ ܒܝܕܘܥܐ ܘܟܕܡܩܪܬ ܘܟܕܙܘܟܡܪܟܬ ܩܡܘܬܐ ܕܐܠܗܐ، ܚܬܐ ܕܡܚܕܪܬ ܘܕܪܒܝܬܐ، ܚܬܐ ܕܕܘܙܐ ܘܡܕܥܘ ܕܚܝܐ ܠܥܡܘ ܥܡܝܕܐ، ܒܫܘܒܩܢܐ ܕܚܛܝܬ̈ܐ. ܒܪ̈ܚܡܐ ܘܚܢܢܐ ܕܐܠܗܝܕܢ ܐܦܐ ܙܘܝܪܢ ܕܐܢ ܚܘܡܐ ܪܘܡܐ، ܚܬܐ ܕܡܢܪ ܠܝܢܐ ܟܢܐ ܒܥܬܡܐ ܘܩܛܠ ܠܗ ܕܡܘܬܐ ܝܬܝܡܐ. ܘܕܡܣܠܐ ܐܪܥܐ ܠܝܕܢ ܘܕܪܒܐ ܕܫܠܡܐ، ܘܛܝܣ ܛܝܘܪܐ ܘܦܘܪܐ ܒܪܘܚܐ، ܘܒܘܫܠܘܐ ܘܠܝܘܡܐ ܕܬܚܘܝܬܐ ܕܣܘܒܐ ܕܝܣܪܝܠ، ܘܒܪܟ ܫܝܢܐ. ܢܦܚ ܡܪܝܐ ܐܠܗܐ ܢܦܫܘܬܐ ܘܪܘܚܬܐ ܕܦܓܪܬܝ. ܪܘܣ ܘܛܠܐ ܕܪ̈ܚܡܐ ܘܕܚܢܢܐ ܥܠ ܓܪܢܬܝ ܚܘܣܝܐ ܘܡܚܣܝܢܐ ܗܘܝܐ ܠܢ ܘܠܝܟ، ܡܫܝܚܐ ܡܠܟܝܕܢ. ܡܪܝܐ ܡܪܐ ܕܬܫܒܘܚܬܐ ܡܕܪ ܥܠܝܢܐ ܘܬܚܠܦ ܠܝܢܐ ܡܪܝܐ. ܡܚܠܨ ܠܢ، ܡܩܒܠ ܨܠܘܬܐ ܘܛܠܒܬܐ ܕܝܕܢ. ܡܥܒܪ ܒܛܠܒܐ ܪ̈ܚܡܝܕܘܟ ܥܡ ܡܪܒܘܬܐ ܩܫܝܬܐ ܘܫܒܬܐ ܡܫܡܘܢܐ ܕܪܘܙܐ. ܒܡܪܚܡܢܘܬܐ ܕܚܘܒܝܕܘܟ ܡܪܝܐ ܐܠܗܐ ܡܛܠ ܡܢܝܢܐ ܡܟܠܝ ܡܥܒܪ ܢܗܝܐ ܛܒܬܐ ܕܟܠܝܬ ܠܓܒܪܐ ܕܫܠܡܐ، ܝܐ ܡܪܐ ܕܫܝܢܐ ܘܕܫܠܡܐ ܟܠܝܢܐ، ܫܠܡܐ ܡܫܝܚܝܐ، ܟܬܪܚܝܡܐ ܐܠܘܟ ܡܠܟ ܒܐܠܗܘܬܐ ܐܠܘܟ ܗܘܠܢ. ܐܠܘܟ ܫܘܒܚܘܬܐ ܘܕܝܕܢ ܡܣܩܝܢܐ ܒܟܠ ܙܒܢ ܠܥܠܡܝܢ. ܥܡ ܪܘܚܐ ܕܝܠܘܟ ܢܬܢ ܫܠܡܐ ܠܚܕܕܝ. ܟܠܘ ܫܠܩܪ̈ܝܒܐ ܒܢܘܫܚܬܐ ܩܕܝܫܬܐ ܐܠܗܝܬܐ. ܚܘܒܐ ܕܡܪܢ ܘܐܠܗܢ ܡܢ ܒܬܪ ܫܠܡܢܘ. ܩܕܝܫܐ ܘܐܠܗܝܐ ܕܐܬܝܬ ܒܪܫܢ ܐܪ̈ܟܝܢ. ܘܡܝܟ ܡܪܢ ܘܐܠܗܢ ܒܪܟ ܡܪܢ. ܥܕܬܐ ܩܕܝܫܬܐ ܕܐܠܗܐ ܕܒܪ ܒܦܢܝܘܢ. ܪܥܝܢ ܘܡܕܒܪܝܢ، ܩܕܝܫ̈ܐ ܡܝܩܪ̈ܐ ܕܨܠܝ. ܦܛܪܝܪܟܐ ܕܝܠܢ ܡܪܢ ܡܪܝ ܢܛܝܘܣ ܙܟܐ ܩܕܡܝܐ، ܘܡܪܝ ܬܐܘܕܘܪܘܣ ܬܪܝܢܐ، ܘܚܣܝܐ ܕܝܠܢ ܐܒܘܢ ܡܪܝ ܦܝܠܘܟܣܝܢܘܣ، ܐܒܘܢ ܡܪܝ ܛܝܡܬܐܘܣ، ܐܒܘܢ ܡܪܝ ܦܝܠܘܟܣܝܢܘܣ، ܐܒܘܢ ܡܪܝ ܩܘܪܝܠܘܣ، ܘܐܒܘܢ ܡܪܝ ܕܝܣܩܘܪܘܣ، ܘܐܒܘܢ ܡܪܝ ܣܒܪܝܘܣ، ܘܐܒܘܢ ܡܪܝ ܣܝܠܘܢܘܣ، ܘܐܒܘܢ ܡܪܝ ܝܘܣܛܝܢܘܣ، ܘܐܒܘܢ ܡܪܝ ܣܒܪܝܘܣ، ܘܐܒܘܢ ܡܪܝ ܝܘܠܝܘܣ، ܘܐܒܘܢ ܡܪܝ ܩܠܝܡܝܣ، ܘܐܒܘܢ ܡܪܝ ܦܘܠܝܩܪܦܘܣ، ܘܐܒܘܢ ܡܪܝ ܕܝܘܢܝܣܝܘܣ، ܘܐܒܘܢ ܡܪܝ ܟܪܝܣܘܣܛܘܡܘܣ، ܘܐܒܘܢ ܡܪܝ ܛܝܛܘܣ، ܘܐܒܘܢ ܡܪܝ ܒܪܬܠܡܐܘܣ، ܘܐܒܘܢ ܡܪܝ ܛܝܡܬܐܘܣ، ܥܡ ܫܪܟܐ ܕܟܠܗܘܢ ܐܦܣܩܘܦ̈ܐ ܐܪܬܘܕܘܟܣ̈ܐ، ܨܠܘܬܐ ܫܘܪܝܬܐ ܗܘܝܠܢ: ܡܪܝܐ ܢܬܟܫܦ. ܟܘܪܝܐ ܡܢ ܡܠܐܟ ܘܡܢ ܣܪ̈ܦܝܢ ܡܬܩܕܫ. ܡܢ ܐܠܦ ܐܠܦܝܢ ܘܪܒܘ ܪܒܘܢ ܕܟܠ ܐܚܘܬܐ ܡܠܝܠܬܐ ܡܬܪܡܪܡ. ܗܘ ܕܠܩܘܪܒܢܐ ܘܫܘܡܠܝ ܕܦܝܪܐ ܕܪܝܚܐ ܒܣܝܡܐ ܐܬܩܪܒ ܠܘܟ، ܡܩܕܫ ܐܢܬ ܘܡܫܡܠܝ ܩܕܫ ܐܘܦ ܠܦܓܪܐ ܘܢܦܫܬܐ ܘܪܘܚܬܐ ܕܟܠܢ. ܐܝܟܢܐ ܕܒܠܒܐ ܕܟܝܐ ܘܒܦܪܨܘܦܐ ܕܠܐ ܒܗܝܬ، ܢܩܪܝܟ ܐܠܗܐ ܐܒܘ ܫܡܝܢܐ ܘܢܨܠܐ ܘܢܐܡܪ: du bist, wer du mal bist. Das kann ich im Ganzen Material nichts anfangen. Weil die Funktion, davon habe ich nichts. Ja, ich weiß, du hast aber genug, deswegen. Bitte. ܨܠܐ ܟܠܢ. ܪ̈ܚܡܐ ܘܚܢܢܐ ܡܢ ܡܪܝܐ ܢܒܥܐ ܡܪܝܐ ܡܪܚܡܢܐ ܪܚܡ ܥܠܝܢ ܘܥܕܪܝܢ. ܬܫܒܘܚܬܐ ܕܐܘܕܝܬܐ ܘܥܬܪܐ ܘܩܠܣܐ ܪܡܐ ܛܒܐ ܕܠܐ ܒܛܠ. ܐܡܝܢܐܝܬ ܟܠ ܙܒܢ ܘܟܠ ܥܕܢ ܢܫܒܐ ܕܢܣܝ. ܘܫܒܝܚܐ ܕܩܘܪܣܐ ܕܐܒܘܢ ܙܚܝܐ ܘܡܠܦܢܐ ܬܒܝܠܝܐ، ܒܦܨܝܚܘܬܐ ܟܡ ܟܡܠܝܢܐ ܫܘܒܚܐ ܠܐܒܐ ܕܡܢܚܝܢܐ ܟܡ ܩܕܡܝܢܐ، ܘܠܘ ܝܘܡܢܐ ܕܝܡܥܠܝ ܠܕܝܪܐ ܟܕ ܚܘܪܝܢܐ ܒܩܘܠܬܐ ܕܟܠܘܗ ܒܝ ܐܪܙ ܒܝ ܙܝܬ ܟܡ ܝܩܪܝܢܐ. ܐܒܐ ܕܢܒܘܬܐ. ܘܟܠܝܠܐ ܟܡ ܦܪܓܢܐ ܕܚܣܝܘܬܐ ܘܬܒܢܬܐ. Bei Gott, von dem alles Leben kommt und bei Pontius Pilatus das gute Bekenntnis abgelegt hat und als Zeuge dafür eingetreten ist. ܒܪܟ ܡܪܝ ܫܠܡܐ. ܐܘܢܓܠܝܘܢ ܩܕܝܫܐ ܕܡܪܢ ܘܐܠܗܢ ܦܪܘܩܢ ܕܝܠܢ ܝܫܘܥ ܡܫܝܚܐ، ܟܪܘܙܘܬܐ ܡܚܝܢܝܬܐ ܡܢ ܝܘܚܢܢ ܫܠܝܚܐ ܡܟܪܙܢܐ ܕܡܟܪܙ. ܗܝܘ ܦܘܪܩܢܐ. ܫܪܪܐ ܒܫܪܪܐ ܟܐܡܪܢ ܠܟܘܢ، ܗܘ ܕܥܒܪ ܡܘܬܪܥܐ ܠܘ ܩܛܥܐ ܕܥܘܢ̈ܐ، ܐܠܐ ܟܣܠܩ ܒܕܘܟܬܐ ܐܚܪܬܐ، ܗܢܐ ܓܢܒܝܐ ܘܓܝܣܐ. ܗܘ ܕܥܒܪ ܡܘܬܪܥܐ ܪܥܝܝܐ ܕܥܘܢ̈ܐ، ܠܗܢܐ ܘܢܛܘܪܐ ܟܦܬܚ ܠܗ ܬܪܥܐ. ܥܘܢ̈ܐ ܟܫܡܥܝ ܩܠܗ ܘܥܪ̈ܒܝܕܐ ܟܩܪܝ ܒܫܡܢܝܗ ܘܟܡܘܦܩܝ. ܡܕ ܡܘܦܩ ܠܗ ܥܘܢܝܕܐ، ܟܡܗܠܩ ܩܡܘܬܝܗ ܘܥܪ̈ܒܝܕܐ ܟܙܢܝܐ ܒܘܬܪܗ، ܡܘܣܒܒ ܟܝܕܥܝ ܩܠܗ. ܘܒܘܬܪ ܢܘܟܪܝܐ ܠܘ ܟܙܢ ܥܘܢ̈ܐ، ܐܠܐ ܟܡܗܙܡ ܐܝܡܢ ܠܘ ܟܝܕܥܝ ܩܠܐ ܕܢܘܟܪܝܐ. ܘܡܬܢܢܐ ܐܡܪ ܠܢ ܝܫܘܥ، ܘܗܢܐ ܣܠܐ ܝܕܝܥܢ ܡܫܓܠܐ ܥܡܝܗ: ܒܪܟ ܡܪܝ، ܫܝܢܐ ܘܫܠܡܐ ܠܟܠܟܘܢ. ܐܟܣܝܘܣ، ܐܟܣܝܘܣ، ܐܟܣܝܘܣ. ܐܒܘܢ ܡܪܝ ܦܝܠܝܦܘܣܝܢܐ. ܐܟܣܝܘܣ. ܐܟܣܝܘܣ، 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 ܚܣܝܐ ܡܪܝ ܦܝܠܝܦܘܣܝܢܐ. ܐܟܣܝܘܣ، ܚܣܝܐ ܡܪܝ ܦܝܠܝܦܘܣܝܢܐ. ܐܓܢܛܝܘܣ ܦܛܪܝܪܟܐ ܕܟܘܪܣܝܐ، ܫܠܝܚܝܐ ܕܐܢܛܝܘܟܝܐ ܘܟܠܗ ܡܕܢܚܐ، ܦܝܫܐ ܓܘܐ ܝܕܥܝܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܕܒܟܠܗ ܬܒܝܠ، ܕܘ ܙܟܝ ܩܕܡܝܐ ܕܒܝܬ ܥܘܙ، ܡܪܡܪܡ ܐܠܗܐ ܨܠܘܬܗ ܥܡܢ. ܒܢܝ̈ ܘܚܒܝܒ̈ܐ، ܒܘܪܟܬܐ ܫܠܝܚܝܬܐ، ܨܠܘܬܐ ܡܪܢܝܬܐ ܟܘܝܢܐ ܠܢ ܒܢܝ̈ ܥܕܬܢ ܪ̈ܘܚܢܝܐ، ܟܗܢ̈ܐ ܡܝܬܪ̈ܐ. ܓܢܝܗܝ ܟܠܢ ܒܢܝ̈ ܕܘ ܥܡܐ ܕܐܢܘܫܝܐ ܘܕܐܪܡܢܝܐ. ܡܝܩܪ̈ܐ، ܢܛܝܪܐ ܗܘ ܕܦܬܝܪܘܬܐ ܡܪܢܝܬܐ ܒܨܠܘܬܐ ܕܝܠܕܬܐ ܐܠܗܐ ܡܪܝܡ، ܡܪܝ ܦܛܪܘܣ ܦܪܝܫܐ ܕܫܠܝܚ̈ܐ، ܡܪܝ ܐܦܪܝܡ ܣܘܪܝܝܐ، ܥܡ ܣܗܕ̈ܐ ܘܩܕܝܫ̈ܐ ܐܚܪ̈ܢܐ ܟܠܝܗܝ. ܐܡܝܢ. ܘܕܐܪ ܥܐܕܝܐ ܘܫܠܝܚܝܐ ܕܦܛܪܝܪܟܘܬܐ، ܗܘ ܕܡܩܕܪܢ ܐܠܗܐ ܛܝܒܘ ܘܠܘ ܟܫܒܝܘ، ܓܒܪܠܢ ܡܪܥܝܢܢ ܛܒܘܬܐ، ܠܐ ܥܡܪ̈ܐ ܘܠܐ ܥܪ̈ܒܐ ܘܠܐ ܢܩܒ̈ܬܐ، ܟܬܢܐ ܗܕܡ̈ܐ ܕܟܠܝܗܝ ܥܕܬܐ ܣܘܪܝܝܬܐ. ܝܪܥܝܘܬܬܐ ܕܡܣܡܘܠܐ ܡܪܢ ܝܫܘܥ ܡܫܝܚܐ، ܡܪܝ ܦܛܪܘܣ ܦܪܝܫܐ ܕܫܠܝܚ̈ܐ، ܘܠܬܠܡܝ̈ܕܐ ܐܚܪ̈ܢܐ ܟܠܝܗܝ. ܘܐܚܢܢ ܒܛܝܒܘܬܐ ܕܐܠܗܐ، ܟܬܢܐ ܘܟܝܠܐ ܢܡܘܣܝܐ شرعي ܕܡܪܝ ܦܛܪܘܣ. ܩܝܡܝܢܐ ܟܬܢܐ ܩܝܡ̈ܐ ܒܝܪܥܝܘܬܐ ܕܥܕܬܐ ܕܢܝ ܩܕܝܫܬܐ ܕܒܟܠ ܕܘܟܬܐ. ܒܬܪ ܡܙܝܕܝܐ ܥܢܝܢ̈ܐ ܘܐܪܥܝܢ̈ܐ ܘܩܛܪ̈ܐ ܘܫܪ̈ܫܝܐ ܘܫܟܘܬ ܘܡܗܘܫܩܠܐ ܕܢܦܩܝ ܒܡܪܥܝܬܐ ܕܐܪܡܢܝܐ، ܒܚܡܝܬܐ ܕܪܘܚܐ ܐܒܗܝܬܐ، ܚܙܝܐ ܐܠܝܢܐ ܕܢܐ ܚܘܠܢܝܕܢ ܗܡ ܥܠܝܐ، ܕܐܘܒܝܢܐ ܦܣܩܢܐ قرار ܕܡܐܡܢܐ ܕܘܡܐ ܒܡܪܥܝܬܐ ܒܪܝܟܬܐ ܐܦܛܪܘܟܘܬܐ ܦܛܪܝܪܟܝܬܐ ܕܐܠܡܢܝܐ، ܒܚܕܝܘܬܐ ܥܠ ܕܐܘ ܦܘܠܓܐ ܠܐ ܬܘܠܝ ܛܒܬܐ ܕܥܕܬܐ ܘܠܘ ܫܘܒܚܐ ܠܐܠܗܐ. ܒܗܝܐ ܡܢܥܡܘܬܐ ܘܕܗܘܝ ܥܠܝܡܐ ܒܬܫܡܫܬܐ ܡܠܐܟܝܬܐ ܕܟܗܢܘܬܐ ܒܬܪܟܐ، ܡܣܪܚܠܢ ܡܝܛܪܘܦܘܠܝܛܐ ܡܥܕܪܢܐ ܦܛܪܝܪܟܝܐ 7 ܒܟܢܘܢ ܐܘܚܪܝܐ ܕܫܢܬܐ ܕ2007. ܒܫܘܠܛܢܝܕܢ ܥܠܝܐ ܘܫܠܝܚܝܐ، ܡܚܬܝܢܐ ܠܚܘܠܢܐ ܘܡܥܠܝܐ ܡܝܛܪܘܦܘܠܝܛܐ ܡܪܝ ܦܝܠܟܣܝܢܘܣ ܡܬܝܣ ܢܐܝܫ، ܐܦܛܪܘܦܐ ܦܛܪܝܪܟܝܐ ܠܡܪܥܝܬܐ ܐܦܛܪܘܦܘܬܐ ܦܛܪܝܪܟܝܬܐ ܕܐܠܡܢܝܐ. ܫܠܝܚܐ ܐܠܘ ܟܬܢܐ ܡܝܚܠܟ ܡܗܝܡܢܘܬܐ ܕܒܪܐܗܐ ܘܡܝܘܠܦܢܝܕܗ. ܐܝܢܐ ܩܕ ܠܐ ܦܢܝ ܠܐ ܡܢܦܥܠܗ، ܐܠܐ ܓܠܒܐ ܡܚܣܪܠܗ، ܐܝ ܚܣܪܢܐ ܡܝܢܗ. ܐܘܚܕ ܗܘܐ ܫܓܝܪܐ ܒܪܚܡܬ ܕܐܠܗܐ، ܘܠܒܗ ܘܪܥܝܢܝܕܗ ܘܢܦܫܝܕܗ ܪܘܝܐ ܥܡ ܡܪܝܕܗ، ܕܡܓܗܕ ܕܥܒܪ ܠܘ ܘܓܘܢܐ ܕܡܫܬܡܥܢܘܬܐ. ܕܟܐܡܪ ܡܪܝ ܡܩܪܝܘܣ ܪܒܐ، ܐܝ ܕܪܒܐ ܐܘ ܦܟܪ ܕܠܐ ܡܡܣܟ ܐܘ ܦܗܝܐ ܕܡܝܕܢܐ ܒܛܝܠܐ. ܐܠܐ ܐܝܢܐ ܩܕ ܢܥܨܐ، ܐܝܢܐ ܩܝܐ ܕܢܦܫܐ ܟܒܐ ܛܥܡܐ ܘܒܘܣܡܐ ܕܙܩܝܦܐ. ܐܚܢܢ ܟܬܝܢܐ ܡܪܐܗܐ ܕܡܝܬܝܬܐ ܕܡܥܠܝܘܬܐ ܕܡܪܝ ܦܝܠܟܣܝܢܘܣ ܗܘܝܐ ܒܘܪܟܬܐ ܠܟܠܟܘ ܠܡܪܥܝܬܟܘ. ܘܫܕܘܪܝ ܕܨܕܩܘ ܒܪܟ ܡܫܘܠܛܢܝܕܢ ܛܒܐ. ܕܒܘܬܘ ܟܬܝܪ̈ܐ ܒܣܝܡ̈ܐ، ܚܟܘ ܟܠܡܐ ܒܢܘܫܐ ܕܚܘܬܐ. ܘܕܡܥܬܚ ܒܝܕܘܬܐ ܐܟܐ ܩܪܝܒܐ ܡܝܠܘܬܐ. ܘܗܘܝܐ ܕܐܝܡܢ ܚܠܝܛܐ ܥܡܢ ܝܐ ܪܒܝ ܠܟܗܢ̈ܐ، ܪܒܝ ܐܘܬܐ ܡܗܝܡܢ̈ܐ، ܚܟܝܡ̈ܐ، ܘܟܝܠ̈ܐ ܚܟܝܡ̈ܐ. ܕܚܘܙܢ ܐܢ ܢܘܫ̈ܐ، ܐܫܘܓܠܢܝܬܐ ܪܘܚܢܝܬܐ، ܕܝܪܥܝܘܬܐ ܛܒܬܐ، ܕܡܫܒܚܝ ܫܡܐ ܕܡܪܢ ܝܫܘܥ ܡܫܝܚܐ، ܕܡܝܪܡܪܡܐ ܘܐܝܩܪܢܐ ܕܥܕܬܐ ܩܕܝܫܬܐ، ܗܘܟܐ ܕܟܠܗ ܦܨܝܚܘܬܝܬܐ، ܦܨܝܚܘܬܟܘ ܒܪܘܚܐ. ܛܝܒܘܬܐ ܕܡܪܝܐ ܗܘܝܐ ܥܡ ܟܠܟܘ ܘܗܘܘ ܒܫܡܐ ܘܫܪܟܐ. 9 ܒܝܪܚܐ ܕܟܢܘܢ ܐܘܠܩܡܝܐ ܐܝ ܫܢܬܐ ܕ2012، ܟܬܝܐ ܐܝ ܫܢܬܐ ܕ33 ܕܦܛܪܝܪܟܘܬܝܬܐ. ܥܘܡܪܐ ܝܪܝܟ ܗܘܐ ܠܩܕܝܫܘܬܟܘ ܡܪܢ، ܘܚܝ̈ܐ ܒܣܝܡ̈ܐ ܠܡܥܠܝܘܬܐ ܡܪܝ ܦܝܠܟܣܝܢܘܣ، ܡܝܛܪܘܦܘܠܝܛܐ ܚܕܬܐ ܕܡܪܥܝܬܐ ܕܐܪܡܢܝܐ. ܐܚܐ ܚܣܝܐ ܡܥܠܝܐ، ܟܗܢ̈ܐ ܡܫܡܫܢ̈ܐ ܡܝܩܪ̈ܐ ܘܥܡܐ ܡܗܝܡܢܐ. ܕܟܠܟܘ ܟܕܥܘܬܘ ܘܚܣܝܐ ܚܕܬܐ ܕܡܪܥܝܬܬܐ ܡܒܪܟܬܐ، ܒܙܝܕܬܐ ܕܐܚܘܢ ܡܪܝ ܦܝܠܟܣܝܢܘܣ ܡܬܝܣ ܢܐܝܫ، ܙܕ ܡܝ19 ܫܢ̈ܐ، 20 ܫܢ̈ܐ، ܘܕܪܡܣܘ ܩܘܫܐ ܒܦܛܪܝܪܟܘܬܐ، ܟܬܠܝ ܛܥܒܐ ܓܠܒܐ، ܡܥܪܬ ܣܝܢܝ ܒܕܝܪܐ ܕܡܪܝ ܐܦܪܝܡ، ܒܟܗܘܢܘܬܐ ܕܡܪܝ ܐܦܪܝܡ، ܘܟܬܠܝ ܓܠܒܐ ܛܥܒܐ ܒܘܪܝܫܐ ܥܡ ܩܕܝܫܘܬܐ ܣܝܢܐ ܘܦܛܪܝܪܟܝܬܐ، ܘܥܡ ܕܝܪ̈ܝܐ، ܘܥܡ ܝܠܘܦ̈ܐ، ܘܥܡ ܕܝܪܝܬܐ، ܘܕܝܠܢܐܝܬ ܘܓܒܢܐܝܬ ܥܡ ܥܕܬܐ ܣܘܪܝܝܬܐ ܟܠܗ. ܡܘܩܐ ܩܕܝܫܘܬܐ ܣܝܢܐ ܘܦܛܪܝܪܟܐ ܟܪܚܡ ܘܚܣܝܬܟܘ ܚܕܬܐ ܓܠܒܐ، ܟܒܥܐ ܕܒܝܠܗ ܚܘܬ ܒܘܪܟܬܐ ܚܘܬ ܕܫܢܐ ܨܠܝܒܐ، ܕܡܣܩ ܠܗ ܨܠܝܒܐ ܕܕܗܒܐ، ܘܨܠܝܒܐ ܟܠܗ ܕܗܒܝܐ، ܘܐܝ ܫܝܫܠܬܐ ܐܘ ܙܢܓܝܪ ܕܝܠܗ ܣܬܢ ܟܠܗ ܕܗܒܝܐ. ܟܡܗܢܝܢܟܘ ܒܘ ܚܣܝܬܟܘ ܚܕܬܐ، ܘܟܡܗܢܝܢܐ ܐܝ ܙܝܕܬܐ ܕܘ ܚܣܝܬܟܘ، ܛܠܒܝܢܐ ܡܢ ܐܠܗܐ ܕܐܠܗܐ ܡܩܘܐ ܠܗ ܘܡܟܡܠ ܥܡܗ ܕܐܝܡܐ ܗܘܝ ܥܡܗ. ܐܒܗ̈ܬܐ ܚܣܝܐ ܡܥܠܝܐ، ܚܘܪܝܐ ܘܩܫܝܫܐ ܙܗܝܐ، ܘܡܩܘܝܢܐ ܘܟܐܒܐ، ܘܓܘ ܡܚܦܝܛܬܐ ܘܐܫܝܪܐ، ܘܓܘ ܪܥܝܢܐ ܠܟܐܢܘܬܐ. ܡܪܢ ܝܫܘܥ ܡܫܝܚܐ ܕܟܬ ܝܗܒܐ ܕܐܠܗܐ ܕܚܕ ܡܫܡܝܐ ܠܦܝܫܠܗ ܦܓܪܐ، ܐܡܪܠܗ ܥܠ ܪܘܚܐ ܕܟܬܝܐ ܪܥܝܐ ܫܪܝܪܐ ܗܘ ܕܟܐܒܐ ܢܦܫܗ ܡܚܠܦ ܥܘܢܝܕܗ. ܠܐ ܒܣ ܒܘܡܡܠܗ ܐܡܪܠܗ ܗܕܐ ܡܪܢ ܝܫܘܥ ܡܫܝܚܐ، ܐܠܐ ܒܢܥܡܐ ܠܡܚܘܝܠܗ ܐܝܢܩܐ ܕܨܠܝܒ ܥܠ ܩܝܣܐ ܕܨܠܝܒܐ ܡܚܠܦ ܫܘܒܚܢܐ ܘܚܘܣܝܐ ܕܚܛܐ ܗܝܕܐ. ܡܚܠܨܬܐ ܠܢ ܡܘ ܡܘܬܐ، ܡܘ ܣܛܢܐ، ܡܝ ܚܛܝܬܐ، ܟܬܘܢ ܒܥܝܢ ܒܒܐ ܕܐܢܫܘܬܐ. ܠܫܢ ܗܕܐ ܟܠ ܒܪܢܫܐ ܕܡܝܢܩܐ ܠܡܫܝܚܐ، ܘܟܝܙܕܩ ܠܘ ܕܪܓܐ ܕܪܥܝܘܬܐ ܕܥܘܢܝܕܗ، ܒܫܪܪܐ ܟܗܘܐ ܘܟܝܠܐ ܒܟܬܪܐ ܕܡܫܝܚܐ ܒܪܥܝܘܬܐ ܕܥܘܢܗ. ܐܝ ܩܕܝܫܘܬܐ، ܕܘܟܘܡ ܪܝܕܢ ܐܘ ܪܒܐ ܐܘ ܡܥܠܝܐ، ܡܪܢ ܡܪܝ ܐܓܢܛܝܘܣ ܙܟܝ ܩܕܡܝܐ. ܠܡܗܝܡܢܘܐ ܕܝܘܡܐ ܡܕܐ ܕܟܠܝܢܐ ܟܠܝܬܬܐ، ܒܕܘܟܬܐ ܪܚܒܬܐ، ܒܕܘܟܬܐ ܢܘܟܪܝܬܐ، ܡܝ ܦܛܪܝܪܟܘܬܐ ܡܥܠܝܬܐ، ܡܝ ܕܝܪܐ ܕܡܪܝ ܐܦܪܝܡ ܣܘܪܝܝܐ ܒܡܥܪܬ ܨܝܕܢܝܐ. ܕܡܘܕܥܢܘܟܘ ܕܛܠܒܢܐ ܚܛܪ ܡܝ ܩܕܝܫܘܬܟܘ. ܗܘܠܝ ܘܠܚܘܫܘܕܝܐ ܕܦܫܢܐ ܥܡܝܟܘ ܗܘܠ ܝܘܡܐ ܚܪܝܐ، ܘܕܚܕܡܢܘܟܘ ܟܕ ܐܒܪܐ ܕܚܕܡ ܠܘ ܒܒܝܕܗ ܐܘ ܙܗܝܐ. ܐܠܐ ܐܘ ܨܒܝܢܐ ܕܐܠܗܐ ܘܐܘ ܨܒܝܢܐ ܕܝ ܩܕܝܫܘܬܟܘ ܠܠܥܠ ܟܠ ܡܕܝܐ. ܥܝܫܢܐ ܥܡܝܟܘ ܟܕ ܝܠܘܦܐ، ܟܕ ܬܠܡܝܕܐ، ܟܕ ܕܝܪܝܐ، ܟܕ ܟܗܢܐ، ܟܕ ܚܣܝܐ، ܠܘ ܩܕܪܢܐ ܕܡܚܟܝܢܐ ܟܠ ܡܝܬܪ̈ܬܐ ܕܝܠܦܢܐ ܘܛܦܝܠܝ ܡܘ ܩܢܘܡܐ ܙܗܝܐ ܕܝ ܩܕܝܫܘܬܟܘ. ܟܒܥܢܐ ܡܢܝܟܘ ܕܡܥܘܢܝܬܘ ܠܝ ܠܚܢܢ ܝܐ ܟܗܢ̈ܐ ܕܝ ܡܕܒܪܢܘܬܐ ܕܝ ܡܪܥܝܬܬܐ ܝܪܟܬܐ، ܕܡܝܩܪܝܢܐ ܠܚܕܕܐ، ܘܕܪܚܡܝܢܐ ܠܚܕܕܐ، ܘܕܕܥܝܢܐ ܐܘܚܕܘܬ ܚܕܕܐ، ܚܬܐ ܒܬܪܝ ܓܦܐ ܕܦܐܪ ܘܢܫܪܐ ܐܘ ܛܝܪܐ ܕܝ ܡܪܥܝܬܝܕܢ ܡܪܢ ܝܫܘܥ ܡܫܝܚܐ. ܡܠܦܢ̈ܐ ܢܗܝܪ̈ܐ ܘܝܕܥܬܢ̈ܐ ܡܗܝܪ̈ܐ، ܕܟܡܠܦܝܬܘ ܒܥܕܬܐ ܒܡܕܪܫܬܐ ܗܝܡܢܘܬܐ ܫܠܝܚܝܬܐ ܘܝܘܠܦܢܐ ܐܒܗܝܐ ܘܠܫܢܝܕܢ ܣܘܪܝܝܐ ܩܕܝܫܐ، ܗܘ ܕܡܩܕܫ ܒܦܝܡܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ. ܨܚܝܐ ܢܐ ܓܪܒܐ ܒܫܘܫܬܬܟܘ ܒܦܘܠܚܢܬܟܘ ܠܢ ܒܢ̈ܐ ܘܠܢ ܒܢܬܝܕܢ ܪܚܝܡ̈ܐ ܘܚܒܝܒ̈ܐ. ܥܡ ܡܪܝ ܐܦܪܝܡ ܣܘܪܝܝܐ ܟܡܪܢܘܟܘܢ: ܘܪ ܪܒܐ ܕܡܠܦ ܫܦܝܪ ܥܒܝܕܐ ܝ ܪܒܐ ܒܡܠܟܘܬܐ. ܐܝ ܚܪܝܬܐ ܕܡܝܪܝܕܝ، ܟܛܠܒܢܐ ܡܝ ܩܕܝܫܘܬܬܟܘ ܝܐ ܟܘܡܪܐ ܪܒܐ ܡܥܠܝܐ ܘܣܒܐ ܙܗܝܐ ܘܩܕܝܫܐ، ܕܡܥܠܝܬܘ ܝܡܝܢܬܟܘ ܐܝ ܒܪܝܟܬܐ، ܕܡܒܪܟܝܬܘ ܠܘ ܥܡܢܐ ܟܠܗ ܕܟܬܝܐ ܗܪܟܐ ܠܐܬܝܡܐ ܕܝܪܢܐܝܬ ܠܢ ܒܢ̈ܐ ܕܝ ܡܪܥܝܬܬܟܘ ܐܝ ܒܪܝܟܬܐ ܕܐܠܡܢܝܐ. ܘܕܡܒܪܟܝܬܘ ܠܝ ܡܚܝܠܘܬܝܕܝ ܐܘ ܢܘܓܪܥܬܟܘ ܘܐܒܪܬܟܘ ܡܚܝܠܐ، ܚܬܐ ܕܐܠܗܐ ܕܦܬܚ ܩܡܘܬܝ ܐܘ ܬܪܥܐ ܕܪ̈ܚܡܝܕܗ. ܘܕܡܥܘܢܝ ܒܘ ܚܝܠܐ ܕܨܠܘܬܬܟܘ ܒܝ ܡܕܒܪܢܘܬܐ ܥܣܩܬܐ ܕܝ ܡܪܥܝܬܬܐ ܐܝ ܒܪܝܟܬܐ ܕܐܠܡܢܝܐ. ܗܬܘ ܣܬܢ̈ܐ ܝܐ ܪܚܝܡ̈ܐ ܘܚܒܝܒ̈ܐ، ܐܒܢ̈ܐ ܕܘ ܥܡܝܕܢ ܣܘܪܝܝܐ ܕܐܠܡܢܝܐ، ܛܠܒܐ ܡܢ ܡܪܢ ܝܫܘܥ ܡܫܝܚܐ ܡܚܠܦ ܝ ܡܚܝܠܘܬܝܕܝ، ܕܒܝܠܝ ܠܒܐ ܚܟܝܡܐ، ܠܒܐ ܦܗܘܡܐ ܕܚܟܡܢܐ ܠܘ ܥܡܐ ܒܟܐܢܘܬܐ ܒܬܪܝܨܘܬܐ. ܒܫܪܪܐ، ܡܢ ܟܠܗ ܠܒܝ، ܐܢܐ ܘܐܢܐ ܐܚܘܢܘ̈ܬܢ ܟܪܚܡܝܠܝ، ܟܠܢ ܚܣܝ̈ܐ ܚܨܐ ܕܘ ܐܚܘܢܝܕܢ ܡܪܝ ܦܝܠܟܣܝܢܘܣ، ܕܥܘܬ ܡܪܝ ܦܝܠܟܣܝܢܘܣ ܫܡܐ ܓܠܒܐ ܪܒܘܝܐ، ܡܪܝ ܦܝܠܟܣܝܢܘܣ ܐܘ ܚܕ ܟܘܕܥ ܘܬܪܝܢܝܕܢ ܟܬܠܗ ܫܡܐ ܓܠܒܐ ܪܒܐ ܒܝ ܥܕܬܐ ܣܘܪܝܝܬܐ، ܓܗܕܢܐ ܪܒܐ ܗܘܐ. ܚܣܝܐ ܡܬܝܐܣ ܢܐܝܫ ܟܬܠܗ ܫܡܢܐ، ܗܝܣܢܝ ܟܡܬܝܐ ܟܬܠܗ ܓܫܘܘܠܐ، ܘܟܕܙܐ ܓܘ ܕܪܒܐ ܕܡܪܝ ܦܝܠܟܣܝܢܘܣ ܕܡܥܘܢ ܝ ܥܕܬܐ ܣܘܪܝܝܬܐ. ܘܥܡܬܐ ܟܠܗ، ܒܨܠܘܬܐ ܕܩܕܝܫ̈ܐ ܟܠܗ، ܕܝ ܩܕܝܫܘܬܐ ܕܘ ܟܘܡܪܝܕܢ ܡܪܝ ܝܥܩܘܒ، ܕܚܣܝܐ ܕܟܬܠܗ موجود، ܘܕܟܗܢ̈ܐ ܕܟܬܠܗ ܟܠܗ ܗܪܟܐ ܠܐܝܡܐ، ܕܐܠܗܐ ܕܡܘܦܩ ܚܣܝܐ ܡܬܝܐܣ ܒܫܘܓܠܢܝܕܗ، ܕܡܚܡܐ ܠܗ ܒܨܚܐ ܚܝܠܐ ܘܚܘܠܡܢܐ. ܚܡܪܢ ܪܒܐ ܡܪܢ ܡܪܝܟ ܢܛܝܐ ܙܟܝ ܩܕܡܝܐ. ܚܫܩܬܐ ܗܡܝܡܬܐ ܠܝܡܝܢܬܟܘ ܟܡ ܩܕܡܢܐ، ܒܘܦܣܐ ܨܕܝܩܐ ܕܝܫܘܬܬܟܘ ܟܐܡܪܢܐ. ܛܝܒ̈ܐ ܡܝܩܪ̈ܐ، ܒܫܡܐ ܕܐܘ ܡܘܬܒܐ ܥܠܝܐ ܕܐܝ ܡܪܥܝܬܐ ܐܦܣܩܘܦܝܬܐ ܦܛܪܝܪܟܝܬܐ ܕܐܠܡܢܝܐ، ܟܐܡܪܢܐ ܠܘܟܘܢ ܪܝܓܢ ܐܘ ܪܒܐ ܡܪܢ ܡܪܝ ܐܓܢܛܝܘܣ ܙܟܝ ܩܕܡܝܐ، ܐܘ ܦܛܪܝܪܟܐ ܕܐܝ ܥܕܬܐ ܣܘܪܝܝܬܐ ܕܬܪܝܨܒܫܒܐ ܕܒܟܠܐ ܬܒܝܠ. ܒܫܝܢܐ ܒܫܠܡܐ ܐܬܝܬܘ ܡܪܢ ܠܐܝ ܡܪܥܝܬܬܟܘ ܕܐܠܡܢܝܐ، ܒܐܝ ܡܨܛܝܒܢܘܬܬܟܘ ܗܘܝܠܢ ܢܨܚܢܐ ܘܛܝܒܘܬܐ. ܣܝܘܡ ܥܠܝܐ ܪܡܝ ܢܨܚܢܐ ܕܐܬܝܬܘ ܡܢ ܡܪ̈ܥܝܬܐ ܡܫܚܠܦ̈ܬܐ، ܕܪ̈ܒܐ، ܪ̈ܚܘܩܐ، ܡܥܡܩܐ ܕܠܒܝܢܐ ܟܡ ܩܕܡܝܢܐ ܘܟܡܝܢܐ ܒܫܝܢܐ ܒܫܠܡܐ ܒܘ ܡܬܝܬܟܘ. ܝܐ ܐܒܗ̈ܬܐ ܡܥܠܝܐ، ܫܪܝܪܐܝܬ ܐܘ ܡܬܝܬܟܘ ܟܐܡܕܠ ܥܠ ܐܝ ܚܘܒܬܟܘ ܕܠܦܢܦܢܐ ܕܐܝ ܡܪܥܝܬܝܢ ܕܐܠܡܢܝܐ. ܥܠܬܐ ܓܠܒܐ ܦܨܝܚܐ ܝܢܐ ܒܘ ܡܬܝܬܟܘ. ܗܪܟܐ ܒܫܡܐ ܕܐܝ ܡܪܥܝܬܐ ܟܠܗ ܟܡܝܢܐ ܠܗܕܡ̈ܐ ܕܐܝ ܣܝܥܬܐ ܕܬܘܕܝ ܠܟܘܢ ܐܘ ܐܒܗ̈ܬܐ ܡܥܠܝܐ ܥܠ ܐܘ ܬܥܒܐ ܕܡܚܘܠܟܘ ܠܢܦܢܐ ܕܐܝ ܡܪܥܝܬܝܢ ܕܐܠܡܢܝܐ. ܟܡܘܕܝܢܐ ܠܐܠܗܐ ܕܐܘ ܬܥܒܬܟܘ ܠܐ ܙܐ ܣܢܝܩܐ. ܐܨܠܘܬܬܟܘ ܫܡܝܥܝ ܩܡ ܐܠܗܐ ܐܘ ܐܒܐ. ܐܚ̈ܐ ܐܚܘ̈ܬܐ ܘܪ̈ܒܢܐ ܕܐܝ ܣܝܥܬܐ ܐܦܣܩܘܦܝܬܐ، ܒܪܫܢܘܬܐ ܕܐܘ ܟܡܪܝܪܢ ܐܘ ܪܒܐ ܡܪܢ ܡܪܝ ܐܓܢܛܝܘܣ ܙܟܝ ܩܕܡܝܐ، ܟܠܗ ܐܦܣܩܘܦܝܬܐ ܐܒܗܝܬܐ، ܚܕ ܪܥܝܢܐ ܗܘܚܐ. ܐܝ ܡܥܠܝܘܬܝܕܗ ܕܡܪܝ ܦܝܠܟܣܝܢܘܣ ܡܬܝܐܣ ܢܐܝܫ، ܡܬܝܐ ܒܘܐܣܢܐ ܟܡܪܝܫܢ ܕܐܝ ܐܦܣܩܘܦܘܬܐ ܦܛܪܝܪܟܝܬܐ ܕܐܠܡܢܝܐ ܟܠܗ. ܟܡܝܢܐ ܣܝܥܬܢ ܒܪܝܟܐ. ܒܫܡܐ ܕܐܝ ܡܪܥܝܬܐ ܟܡ ܩܕܡܝܢܐ ܠܘܟ ܐܝ ܥܟܙܬܐ، هدية ܢܥܡܬܐ، ܪܡܙܐ ܠܐܘ ܚܘܒܐ، ܘܪܡܙܐ ܠܐܝ ܐܣܝܪܘܬܐ ܛܒܬܐ، ܘܟܡܫܕܪܝܢܐ ܐܚܢܢ ܐܟ ܟܗܢ̈ܐ ܘܥܡܐ ܟܠܝܢܐ، ܐܝܕܘܬܝܢܐ ܥܡ ܐܝܕܘܟ، ܠܓܢ ܐܘ ܫܘܫܛܐ ܘܟܘܫܪܐ ܕܐܝ ܡܪܥܝܬܬܐ ܕܐܠܡܢܝܐ. ܢܝܚܐ ܐܝ ܩܕܝܫܘܬܐ ܡܪܢ ܦܛܪܝܪܟܐ ܘܕܝܚܐ ܣܘܪܝܝܘܬܐ. ܬܘܕܝܬܐ ܓܝܠ ܐܒܘܢܐ ܘܩܘܪܝܐ، ܘܕܘܓܕܬܐ ܐܒܘܢܐ ܩܫܐ ܣܡܘܐܝܠ، ܕܝܬܐ ܟܡܩܕܡ ܬܗܢܝܬܝܕܗ ܒܫܡܐ ܕܟܗܢ̈ܐ ܕܝ ܡܠܝܬܐ. ܒܪܟ. ܩܕܝܫܘܬܐ ܕܡܪܢ ܡܪܝ ܐܓܢܛܝܘܣ ܙܟܐ ܩܢܡܘܝܐ ܕܒܝܬ ܥܝܘܙ، ܦܛܪܝܪܟܐ ܕܟܘܪܣܝܐ ܫܠܝܚܘܝܐ ܕܐܢܛܝܘܟܝܐ ܘܕܟܠܗ ܡܕܢܚܐ، ܓܒܪܐ ܕܐܠܗܐ ܙܕܝܩܐ، ܡܠܐܟܐ ܕܫܠܡܐ، ܡܙܓܕܐ ܕܚܘܒܐ، ܒܝܬ ܨܘܒܐ ܕܝܘܠܦܢܐ ܘܝܪܥܬܐ. ܡܥܠܝܘܬܐ ܕܐܒܘܢ ܡܪܝ ܝܘܠܝܘܣ، ܚܢܐ ܐܝܕܝܢ ܬܘܕܝܬܐ ܡܩܪܒܝܢܢܟܘܢ ܥܠ ܕܒܝܚܘܬ ܢܦܫܐ ܕܥܒܕܬܘܢ ܘܩܪܒܬܘܢ، ܡܫܬܠܘܢܟܘܢ ܒܝܢ ܡܪܥܝܬܐ ܕܐܠܡܢܝܐ ܘܩܒܠܬܘܢ ܬܗܘܢ ܡܫܠܐ ܕܐܣܘܪ̈ܐ ܒܪܝܐ ܕܥܕܬܐ ܣܘܪܝܝܬܐ ܒܐܠܡܢܝܐ. ܥܣܝܘܬܐ ܕܐܒܘܢ ܡܪܝ ܦܝܠܟܣܝܢܘܣ ܡܬܝܐܣ ܢܐܝܫ، ܪܥܝܢ ܚܬܘ. نيافة الحبر الجليل الأنبا دميان، ممثل قداسة البابا المعظم الأنبا تواضروس الثاني، بابا الإسكندرية وبطريرك الكرازة المرقسية، أهلا وسهلا بكم وبالوفد المرافق لكم، ونقول ܐܓܦܝ يا سيدنا. ܕܘܢܝܐ ܕܟܝܬܘܢ ܓܪܝܓܘܪܝܢ ܐܪܡܢܝ ܐܪܬܘܕܘܟܣ ܟܠܝܣܣܝ ܠܝܕܪܝ ܩܕܣܬܝ ܟܬܘܠܝܟܘܣ ܟܪܟܝܢ ܒܝܪܝܢܓܝ ve Eçmiyadzin temsilcisi Sayın Anuşavan Yamkoçyan Metropolit Hazretleri ve beraberindeki Abuna Hraç Bilicyan, hoş geldiniz, sefalar getirdiniz. Apostolisch-römisch-katholische Kirche vertreten durch Hochwürdiger Weihbischof Hubert Behrendt-Brinker und begleitender Delegation Magister Dr. Michael Hart sowie Herrn Dr. Johannes Oldemann, wir heißen euch recht herzlich willkommen. Evangelische Lutherische Kirche von Westfalen, Deutschland, vertreten durch Pfarrer Dr. Gerhard Dunker, Träger des Verdienstkreuzes von Sankt Ephrem der Syrer, vom Oberhaupt der syrisch-orthodoxen Kirche, Seine Heiligkeit Mor Ignatius Zakka Iwas der Erste, recht herzlich willkommen. ܐܝܡܐ ܘܐܢܐ ܚܘܢܘܢ̈ܐ ܘܐܢܐ ܚܘܬܐ ܕܡܪܝ ܦܝܠܟܣܝܢܘܣ ܡܬܝܐܣ ܢܐܝܫ ܪܡܝ ܐܝܩܪܐ، ܒܫܝܢܐ ܘܒܫܠܡܐ ܐܦܟܘ ܓܘܢܐܝܬ ܬܘܕܝܬܐ ܐܠܟܘ ܟܡܩܕܡܝܢܐ، ܕܡܩܪܒܟܘ ܐܘܐ ܒܪܬܟܘ ܕܘܫܢܐ ܠܚܕܡܐ ܘܠܬܫܡܫܬܐ ܕܝ ܥܕܬܐ ܣܘܪܝܝܬܐ، ܬܚܬ ܕܝ ܪܥܝܘܬܐ ܡܝܩܪܬܐ ܕܝ ܩܕܝܫܘܬܐ ܕܘ ܒܒܝܕܢ ܘܛܘܦܬܢܐ ܡܪܢ ܡܪܝ ܐܓܢܛܝܘܣ ܙܟܐ ܐܘ ܩܕܡܝܐ، ܠܐܬܝܡܝܢܐ ܐܕܝܘܡ ܥܡ ܚܕ̈ܕܐ ܕܡܘܕܝܢܐ ܘܕܡܫܒܚܝܢܐ ܠܐܠܗܐ، ܗܘ ܕܡܩܡ ܠܗ ܘܕܟܡܩܡ دائما ܒܝ ܥܕܬܝܕܗ ܪ̈ܥܘܬܐ ܫܪܝܪ̈ܐ ܕܟܡܪܥܢ ܠܐܢܐ ܒܢܝ̈ܕܗ ܒܡܪܓܐ ܕܘ ܥܘܫܢܐ ܘܕܝ ܗܝܡܢܘܬܐ. ܐܝܢ ܡܪܐ ܩܕܝܫܘܬܐ، ܦܨܝܚܘܬܐ ܕܠܝܬܠܗ ܚܪܝܬܐ ܡܡܠܟܠܗ ܥܠܝܢܐ ܒܝ ܣܘܥܪܘܬܟܘ ܫܠܝܚܝܬܐ، ܕܘ ܪܘܚܐ ܩܕܝܫܐ ܡܙܥ ܠܗ ܐܠܟܘ ܘܡܚܪܟ ܠܗ ܐܠܟܘ ܕܒܘ ܝܘܡܢ̈ܐ ܘܡܟܬܒ ܙܒܢܝܐ، ܠܓܘܪܢ ܕܝ ܚܟܝܡܘܬܟܘ ܐܝ ܐܒܗܝܬܐ ܐܘ ܦܘܣܩܢܐ ܐܘ ܩܠܐ ܕܐܗܐ ܗܕܡ̈ܐ ܕܘ ܣܘܢܗܕܘܣ ܩܕܝܫܐ ܕܝ ܥܕܬܐ ܣܘܪܝܝܬܐ ܕܐܢܛܝܘܟܝܐ، ܫܪܪܟܘ ܐܝ ܚܕܝܘܬܐ ܕܝ ܡܪܥܝܬܟܘ ܐܝ ܚܣܡܬܐ ܕܐܠܡܢܝܐ، ܕܡܐ ܐܫܢ̈ܐ ܢܛܪܘܐ ܠܘ ܝܘܡܐ ܘܠܫܘܚܬܬܐ. ܦܪܫܟܘ ܡܥܝܢܟܘ ܠܘ ܡܥܕܪܢܐ ܕܝ ܩܕܝܫܘܬܟܘ، ܠܘ ܡܕܒܪܢܐ ܕܝ ܩܠܝܪܝܩܝܬܐ ܐܘ ܠܒܐ ܕܝ ܥܕܬܐ ܣܘܪܝܝܬܐ ܐܘ ܐܦܬܪܘܦܐ ܦܛܪܝܪܟܝܐ، ܥܠ ܟܠܗ ܐܝ ܡܪܥܝܬܐ ܕܐܠܡܢܝܐ ܘܚܙܝܐ ܡܕܒܪܢܐ ܘܪܫ ܕܝܪܐ، ܐܥܠܝ ܕܝܪܐ ܕܡܪܝ ܝܥܩܘܒ ܕܣܪܘܟ، ܠܘ ܢܘܪܒܐ ܚܠܝܐ ܚܬܐ، ܐܝ ܡܥܠܝܘܬܐ ܕܐܒܘܢ ܡܪܝ ܦܝܠܟܣܝܢܘܣ ܡܬܝܐܣ ܢܐܝܫ، ܐܘ ܚܣܝܐ ܥܠܝܡܐ ܐܘ ܐܒܪܐ ܕܛܘܪ ܥܒܕܝܢ، ܐܝ ܝܪܥܐ ܕܣܗܕ̈ܐ ܘܕܓܒܪ̈ܐ، ܐܝ ܝܪܥܐ ܕܐܢ ܝܚܝܕܝ̈ܐ ܘܕܕܝܪ̈ܝܐ. ܢܝܚܘܢܐ ܐܒܗ̈ܬܐ ܚܣܝ̈ܐ ܡܥܠܝ̈ܐ ܘܩܛܝܪܘܣ ܟܗܢܝܐ، ܬܝܚܐ ܥܕܬܐ ܣܘܪܝܝܬܐ ܬܪܝܨܬ ܫܘܒܚܐ ܕܐܢܛܝܘܟܝܐ، ܢܝܚܐ ܠܫܢܟ ܩܕܝܫܐ، ܘܠܥܠܡ ܢܝܚܐ ܥܡܐ ܣܘܪܝܝܐ ܒܪܝܟܐ ܘܒܪܟ ܡܪܝ. ܡܝܢܐ ܐܠܦܐ ܒܪܝܟܐ، ܐܘܟܣܝܘܣ، ܐܘܟܣܝܘܣ، ܐܘܟܣܝܘܣ ܠܐܒܘܢ ܡܪܝ ܦܝܠܟܣܝܢܘܣ. ܒܪܟ ܡܪܝ. Unser geliebten Patriarchen Mor Zakka Iwas der Erste, Metropolit Matthias, liebe Brüder im Bischofsamt, im priesterlichen und diakonalen Dienst, sehr verehrte Damen und Herren, liebe Schwestern und Brüder. Es ist mir eine Ehre, eine Freude und ein Segen, heute mit Ihnen diesen ganz besonderen Tag miterleben zu dürfen. Ich überbringe die herzlichsten Grüße und Glückwünsche unseres neuen Patriarchen und Papstes Tawadros II. orthodoxe Kirche in Deutschland ist heute ein besonderer Tag, dass Seine Heiligkeit, unser geliebten Patriarchen Mor Zakka Awas I., extra, trotz seines gesundheitlichen Zustandes, bei diesem Wetter, Minusgrad, extra hierher kommt, um den neuen Metropolit inthronisieren zu wollen, das deutet darauf hin, dass Deutschland für ihn sehr viel bedeutet. Wahrhaftig, die syrische Kirche in diesem Land ist eine ganz besondere Kirche. Nicht nur wegen ihrer Tradition, wegen ihrer Geschichte, wegen der Sprache, die Sprache Jesus Christus. Die syrische Kirche in diesem Land ist eine ganz besondere Kirche mit einem ganz besonderen Auftrag. Wir sind der festen Überzeugung, dass die Mitglieder dieser Kirche in diesem Land als Kulturträger anzusehen, bringen die Wärme, die spirituelle Wärme der Heimat und haben auch eine Verantwortung ihren Mitmenschen gegenüber, die im Augenblick in einer sehr besonderen politischen Lage zu leiden haben, genauso wie die Kopten im Heimatland Ägypten. ܐܕܝܘܡ ܟܒܥܝܢܐ ܡܫܝܪܝܢܐ ܡܐ ܡܪܝ ܦܘܠܝܩܪܦܘܣ، ܐܘ ܪܫܐ ܕܝ ܡܥܪܝܬܐ ܘܚܣܝܘ ܕܗܘܠܢܕܐ. ܡܢܝ ܥܠܬܐ ܕܓܪܫ ܠܟܘ ܐܕܝܘܡ ܥܠ ܐܪܟܝ، ܘܐܝܕܪ ܒܚܙܠܟܘ ܝܘܡܢ̈ܐ ܘܡܢܗ ܪܚܫܬܟܘ. ܐܕܝܘܡ ܒܫܪܪܐ ܘܓܠܒܐ ܦܨܝܚܘܝܢܐ ܕܗܘܝ ܐܘܝܬܘ ܕܡܪܝ ܦܝܠܟܣܝܢܘܣ ܡܬܝܣ ܢܐܫ ܥܠ ܐܘ ܟܘܪܣܝܘ ܕܝ ܡܪܥܝܬܐ ܕܐܠܡܢܝܐ. ܘܐܚܢܐ ܚܘܬ ܪܫ ܚܣܝܘ ܐܦܣܩܘܦܐ ܕܝ ܡܪܥܝܬܐ ܕܗܘܠܢܕܐ ܓܠܒܐ ܦܨܝܚܘܝܢܐ ܥܠ ܕܐܢܐ ܓܝܪ̈ܢܐ ܐܬܝܢܐ ܘܚܕܝܪܝܢܐ ܒܘ ܡܘܬܒܐ ܕܥܠ ܐܘ ܟܘܪܣܝܘ ܕسيدنا ܡܬܝܣ. ܘܟܬܠܢ ܣܒܪܐ ܒܐܠܗܐ ܕܥܡ ܚܕܕܐ ܥܒܕܝܢܐ ܐܝܕܐ ܒܐܝܕܐ ܠܘ ܫܘܫܛܐ ܕܝ ܥܕܬܝܕܢ ܘܕܘ ܥܡܝܕܢ ܗܪܟܐ ܒܝܪܥܐ ܕܝ ܓܠܘܬܐ. ܚܘܬ ܐܝܢܐ ܩܐ ܚܕ ܐܚܘܢܐ ܟܝܬܒ ܥܠ ܐܘ ܟܘܪܣܝܘ ܟܡܡܛܐ ܦܨܝܚܘܬܐ ܪܒܬܐ ܠܐܢܐ ܐܚܘܢܘܢܝܕܐ ܐܚܪ̈ܢܐ ܐܚ ܣܝܘ، ܥܠ ܕܗܢܟܣܐ ܟܘܬܢ ܟܚܕܪܝ ܒܘ ܚܕ ܓܢܐ ܘܥܡ ܚܕܕܐ ܟܡܬܒܝ ܠܗ ܥܠ ܐܘ ܟܘܪܣܝܐ ܘܟܡܦܨܚܝ ܥܡ ܐܢܐ ܒܢܝ̈ ܥܡ ܒܢܘܬܐ ܕܝ ܡܪܥܝܬܐ ܣܕ ܟܡܩܒܠܝ ܐܘ ܚܣܝܬܐ ܘܚܬܐ ܠܝ ܡܪܥܝܬܐ. ܘܐܚܢܐ ܣܬܐ ܓܠܒܐ ܦܨܝܚܘܝܢܐ ܕܗܘܝ ܠܢ نصيب ܐܕܝܘܡ ܕܐܬܝܢܐ ܘܚܕܪܝܢܐ ܥܡ ܟܗܢ̈ܐ ܘܗܕܡ̈ܐ ܕܡܘܬܒܐ ܕܝ ܡܪܥܝܬܐ ܒܘ ܝܘܡܢܐ ܘܒܪܝܟܐ ܕܘ ܡܘܬܒܐ ܕܥܠ ܐܘ ܟܘܪܣܝܘ ܕܡܪܝ ܦܝܠܟܣܝܢܘܣ ܡܬܝܣ ܢܐܫ ܐܘ ܡܝܛܪܘܦܘܠܝܛܐ ܐܦܛܪܘܦܛܪܟܝܐ ܕܝ ܡܪܥܝܬܐ ܕܐܠܡܢܝܐ ܐܝ ܒܪܝܟܬܐ. ܐܝܢܐ ܩܕ ܚܘܝܢܐ ܚܙܝܢܘ ܬܪܝ ܚܣܝ̈ܐ، ܚܣܝܐ ܡܥܠܝܐ ܘܥܠܝܡܐ، ܗܘܠܢܕܐ ܘܐܠܡܢܝܐ ܟܕ ܐܡܪܟܘ ܬܪܬܝ ܡܪܥܝܘܬܐ ܪܒܐ ܕܟܬܠܢ ܐܕܝܘܡ ܒܒܪܝܬܐ. ܡܢܝ ܐܘ ܢܝܫܐ ܡܕܝ ܪܒܐ ܐܘܟܐ ܟܝܬܘ ܩܘܠ ܥܝܢܝܟܘ ܕܩܘܕܪܘܬܘ ܥܡ ܚܕܕܐ ܕܣܝܡܘܬܘ ܗܘܐ؟ ܒܝ ܕܝܪܐ ܕܡܪܝ ܐܦܪܝܡ، ܬܪܝ ܡܠܦܢ̈ܐ ܪܒܐ، ܘܕܝܪܐ ܕܡܪܝ ܝܥܩܘܒ ܕܣܪܘܓ. ܡܢ ܩܘܕܪܘܬܘ ܣܝܡܘܬܘ، ܡܢ ܟܝܬܘ ܩܘܠ ܥܝܢܝܟܘ ܢܝܫܐ ܒܘ ܙܒܢܐ ܕܩܡܘܬܝܢܐ ܕܡܝܣ؟ ܗܝ ܡܢ ܒܘ ܕܘܪܢܐ ܕ21 ܐܘ ܡܕܐ ܕܟܬܫܘ ܓܠܒܐ ܪܫܝܐ ܘܐܠܨܝܐ ܘܝܘܠܦܢܝܐ، ܥܠ ܕܐܘ ܝܘܠܦܢܐ ܩܠܝܕܝܐ ܠܝ ܥܬܝܕܘܬܐ. ܟܬܠܢ ܣܒܪܐ ܒܘ ܚܩܠܢܐ ܕܝܘܠܦܢܐ ܩܘܕܪܝܢܐ ܡܚܠܩܝܢܐ ܕܘܣ̈ܐ. ܐܟܐ ܒܫܘܬܐܣܐ ܕܩܠܝܪܝܩܝܬܐ، ܒܬܐܠܝܦܐ ܘܬܩܝܡܐ ܕܡܠܦܢ̈ܐ، ܡܫܡܫܢ̈ܐ ܘܡܫܡܫܢܝܘܬܐ، ܕܩܘܕܪܝ ܚܕܡܝ ܐܝ ܥܕܬܬ̈ܐ ܘܡܫܒܠܝ ܐܡ ܡܗܝܡܢ̈ܐ ܠܝ ܥܬܝܕܘܬܐ. ܗܢܘ ܚܕ ܡܢ ܢܘܩܙ̈ܐ ܪ̈ܫܝܐ ܕܟܝܬܘ ܒܗܘܢܝ ܘܟܬܠܝ ܣܒܪܐ ܣܬܐ ܘܗܝܡܢܘܬܐ ܕܩܘܕܪܝܢܐ ܥܒܕܝܢܐ ܥܡ ܚܕܕܐ ܘܡܒܠܝܢܐ ܐܘ ܡܕܢܐ ܠܘ ܪܫܐ. ܬܘܕܝܘܬܐ ܐܒܘܢ ܡܥܠܝܐ، ܐܘ ܡܕܐ ܕܟܢܛܪܝܢܐ ܐܚܢܐ ܣܬܐ ܐܘ ܥܡܐ ܣܬܐ ܕܟܢܛܪ ܘܕܟܬܝܘ ܨܗܝܐ ܕܕܝܪ̈ܢܝ، ܕܝܠܢܝܘܬܝ ܕܝܪ̈ܢܐ ܕܐܠܡܢܝܐ، ܕܢܘܦܩ ܕܝ ܣܝܘܠܘܦ̈ܐ، ܡܠܦܢ̈ܐ ܘܟܗܢ̈ܐ ܡܝܢܐ. ܘܟܢܛܪܝܢܐ ܣܬܐ ܡܕܢܐ ܡܢܟܘ ܕܩܘܕܪܘܬܘ ܣܢܕܘܬܘ ܚܕܕܐ ܡܡܛܘܬ ܠܗ ܠܚܝܐ. ܬܘܕܝܘܬܐ ܠܘ ܙܒܢܬܟܘ. ܒܪܟ ܡܪܝ. ܦܪ̈ܓܢܐ ܡܝܩܪ̈ܐ، ܟܚܙܝܢܐ ܒܘ ܝܘܡܢܐ ܕܡܘܬܒܐ ܕܝ ܡܥܠܝܘܬܝܕܐ ܕܡܪܝ ܦܝܠܟܣܝܢܘܣ ܥܠ ܐܘ ܟܘܪܣܝܘ ܕܝ ܡܪܥܝܬܐ ܕܐܠܡܢܝܐ، ܡܠܬܡ ܠܗ ܘܓܪܫ ܠܗ ܡܐ ܟܠ ܕܘܟܬܐ ܐܬܪܐ ܥܡܐ ܠܐܪܟܐ، ܘܗܠܒܬ ܡܘ ܐܬܪܐ ܕܛܘܪ ܥܒܕܝܢ ܣܬܐ ܐܬܪܐ ܕܐܢܐ ܐܒܗ̈ܬܐ. ܟܠ ܥܡܝܢܐ ܡܠܦܢܐ ܕܡܪܝ ܓܒܪܝܐܝܠ، ܡܠܦܢܐ ܥܝܣܐ ܓܪܣ، ܟܒܥܝܢܐ ܡܝܕܝܢܐ ܐܝ ܡܠܬܬܟܘ. ܦܩܘܕ. ܐܚܢܐ ܡܪܟܐ ܟܘܒܝܢܐ ܫܠܘܡܐ ܠܐܢ ܦܪ̈ܓܢܐ ܪܚܝܡ̈ܐ، ܘܟܘܒܝܢܐ ܬܗܢܝܘܬܐ ܠܝ ܡܪܥܝܬܐ ܪܒܬܐ ܡܒܪܟܬܐ ܕܐܠܡܢܝܐ. ܘܟܡܗܢܝܢܐ ܐܢܐ ܒܘ ܚܣܝܕܐ ܘܚܬܐ. ܘܣܒܪܝܕܢ ܟܠܗ ܕܚܣܝܘ ܦܝܠܟܣܝܢܘܣ ܕܗܘܐ ܡܚܝܕܢܐ ܒܗܪܐ ܫܡܥܘ ܕܟܡܢܗܪ ܠܘ ܥܡܝܕܢ ܐܘ ܣܘܪܝܘܝܘ ܕܟܬܝܘ ܒܝ ܡܪܥܝܬܬܐ ܐܝ ܡܒܪܟܬܘ. ܣܘܪܝܘܝܘ ܣܬ ܕܟܘܦܘܪܣ ܐܛܝܒ̈ܐ ܕܝ ܣܘܪܝܘܝܘܬܘ ܠܘ ܥܡܝܕܢ، ܟܘܡܗܢܝܢܐ ܐܦ ܦܠܘܚܬܘܢ̈ܐ ܕܟܘܦܠܚܝ ܐܝܒܗ. ܟܘܒܥܝܢܢܐ ܚܝܠܘ ܘܟܘܒܥܝܢܢܐ دائماً ܟܠ ܡܕܐ ܕܟܡܢܦܥ ܕܟܘܡܚܝܕ ܐܘ ܥܡܝܕܢ ܗܘ ܕܡܝܐ ܒܠܝܠܐ ܠܣܘܪܝܘܝ ܟܠܗ ܕܒܪܝܬܘ. لأنه ܐܕܝܘܡܐ ܐܘܦܪܘܣ ܚܙܘܘ ܡܕܐ ܐܘܠܨܘܝܘ ܒܘ ܙܒܢܢܘ ܒܘ ܕܘܪܢܘ ܠܥܡܐ ܟܠܗ ܘܠܘ ܥܡܘ ܣܘܪܝܘܝܘ ܕܝܠܢܘܝܬ. ܥܠ ܐܘܟܐ ܟܘܒܥܝܢܠܟܘ ܡܟܫܪܢܘܬܘ، دائماً ܕܦܪܣܘܬܘ ܛܝܒ̈ܐ، ܡܦܨܚܘܢ̈ܐ ܛܝܒ̈ܐ ܫܪܝܪ̈ܐ ܕܟܡܢܦܥܝ ܠܘ ܒܢܝܘܢܘ ܘܠܝ ܡܬܚܝܕܢܘܬܘ ܕܘ ܥܡܝܕܢ. ܘܒܪܝܟܘ ܗܘܐ ܐܘ ܚܓܘ ܕܝ ܡܘܬܘܢܘܬܘ ܕܘ ܚܣܝܘ ܚܬܘ ܡܪܝ ܦܝܠܟܣܝܢܘܣ ܠܝ ܥܕܬܘ ܣܘܪܝܝܬܘ ܘܠܝ ܡܪܥܝܬܘ ܕܐܠܡܢܝܐ ܘܠܟܠܝܢܐ ܦܨܝܚܘܝܐ ܗܘܝܢܐ ܫܪܘܠܘ ܕܚܕܝܪܝܢܐ ܡܝ ܛܘܪ ܥܒܕܝܢ ܒܘ ܚܓܢܘ. ܚܓܘ ܡܦܨܚܘܢܐ ܗܘܐ، ܘܚܓܘ ܕܡܠܡ ܠܗ، ܟܘܕ ܡܠܘܟ، ܡܠܡ ܠܗ ܓܠܒܐ ܥܡܘ ܡܕܝܕܢ ܡܝ ܐܬܪ̈ܘܬܐ ܦܪ̈ܝܫܐ. ܐܬܢ ܦܨܝܚܝ ܟܠܗ ܥܡ ܚܕܘܕܐ ولو ܟܬܘܐ ܬܠܓܘܣܬܐ، ܐܠܐ ܐܘ ܬܠܓܘ ܠܘ ܩܕܪ ܕܡܟܠܐ ܐܝ ܚܘܒܘ ܕܐܢܘ ܫܢܝ ܕܘܬܢ ܕܡܫܘܬܦܝ ܒܘ ܚܓܢܘ. ܘܬܘܕܝܠܟܘ. ܦܪܓܘܢܐ ܡܝܩܪܐ، ܟܬܠܢ ܚܣܝܘ ܡܥܠܝܘ ܢܘܩܘܨܘ ܟܘܡܚܘܢ ܒܝܢ ܐܘ ܥܡܘ، ܟܘܦܠܚܝ، ܟܘܕܝܢܐ ܡܘ ܦܠܚܘܢܬܐ ܠܟܟܘܠܢ، ܐܕܝܘܡܐ ܗܘܝ فرصة ܓܘܝܠܢ ܓܕܘ ܕܚܕܪ ܥܡܝܢܐ ܐܝ ܡܥܠܝܘܬܐ ܕܡܪܝ ܦܝܠܟܣܝܢܘܣ، ܚܣܝܘ ܕܐܣܛܢܒܘܠ، ܚܣܝܘ ܝܘܣܦ ܟܬܝܢ، ܓܠܒܐ ܦܨܝܚܘܝܢܐ. ܐܒܘܢ ܡܥܠܝܘ، ܐܝܕܪ ܒܘܚܙܠܟܘ ܡܢ ܗܘܐ ܕܡܬܝܠܠܟܘ ܐܕܝܘܡܐ ܠܐܪܟܐ، ܐܝܕܪ ܒܘܚܙܠܟܘ ܐܘ ܚܓܢܘ ܐܘ ܬܘܬܝܘ ܕܘ ܚܣܝܘ ܕܥܠ ܐܘ ܟܘܪܣܝܘ ܕܝ ܡܪܥܝܬܘ ܕܐܠܡܢܝܐ، ܘܡܢ ܟܘܢܛܪܘܬܘ ܡܝ ܡܪܥܝܬܬܐ ܕܐܠܡܢܝܐ ܕܣܝܡܘ ܘܬܘܒܐ ܗܪܟܐ ܒܐܠܡܢܝܐ، ܡܢ ܟܘܡܢܛܪ ܡܝ ܚܨܐ ܕܐܣܛܢܒܘܠ؟ ܟܝܒܢ ܕܡܝܢܐ ܒܓܠܘܬܘ ܐܘ ܥܡܝܕܢ ܕܟܬܝܘ ܓܠܒܐ ܓܠܒܐ ܐܠܡܢܝܐ ܘܣܘܝܕ. ܐܢ ܡܘܩܐ ܟܡܝܢܐ ܐܠܡܢܝܐ ܫܝܢܝܢܐ ܓܠܒܐ ܡܗܘܡܝܘ ܫܢܝ ܥܕܬܘ ܣܘܪܝܝܬܘ، ܫܢܘ ܥܡܘ ܣܘܪܝܘܝܘ. ܘܗܢܝ ܟܡܘ ܫܢ̈ܐ ܐܩܬܪܐ ܠܘ ܟܠܢ. ܟܒܥܝܢܐ دائماً ܕܗܘܝܘ ܐܘܝܘܬܘ ܘܐܘ ܥܡܘ ܐܘ ܟܗܢ̈ܐ ܟܠܗ ܕܝ ܡܪܥܝܬܘ ܕܪܚܡܝ ܚܕܘܕܐ، ܕܡܥܘܢܝ ܚܕܘܕܐ، ܚܛܪ ܐܝ ܥܠܝܡܘܬܘ ܕܡܝܬܣܪܘ ܥܡ ܥܕܬܘ، ܚܛܪ ܕܝ ܥܬܝܕܘܬܘ ܕܝ ܥܕܬܝܕܢ. ܣܝܢܐ ܡܪܝ ܦܝܠܟܣܝܢܘܣ ܡܬܝܐܣ ܢܐܫ ܐܝܢܐ ܩܕ ܗܘܝ ܚܣܝܘ، ܟܬܘܝܠܝ ܦܠܚܘܢܐ ܓܠܒܐ ܠܘ ܩܕܪܢܘ ܚܘܕܪܢܘ ܒܪܣܡܝܕܐ، ܡܘܚܐ ܡܩܡ ܟܡܘ ܝܘܡܐ ܒܠܒܢܢ ܥܡ ܚܕܘܕܐ ܗܘܝܢܐ، ܒܣܡ ܠܗ إصرار ܓܠܒܐ ܡܪܟܘܒܢܘ ܣܝܢܐ ܕܚܘܕܪܬ، ܘܟܘܪܚܡܝܢܐ ܠܗ ܓܠܒܐ، ܐܬ ܟܬܠܗ ܬܥܒܘ ܓܠܒܐ، ܟܘܕ ܡܠܢ ܒܝܟܝ ܟܠܢܝܬܘ ܕܝܕܢ ܡܪܝ ܐܦܪܝܡ ܥܪܬ ܣܝܢܝܐ ܒܕܝܪܘ، ܠܝ ܩܕܝܫܬܘ ܣܝܢܐ ܐܘ ܦܛܪܝܪܟܘ، ܘܠܝ ܥܕܬܝܕܢ ܓܘܢܘܝܬ ܟܬܠܗ ܬܥܒܘ، ܟܬܠܗ ܬܫܡܫܬܘ ܓܠܒܐ، ܘܟܘܪܚܡܝܢܐ ܠܗ، ܘܟܘܪܚܡܝܢܐ ܐܘ ܥܡܝܕܢ ܕܟܬܝܘ ܒܘܪܝܒܝ، ܛܠܒܝܢܐ ܡܢ ܐܠܗܘ ܕܐܠܗܘ موافق ܠܗ، ܘܐܠܗܘ ܡܟܡܠ ܥܡܗ، ܘܟܡܗܢܝܢܐ ܐܘ ܚܣܝܘ ܒܝ ܡܪܥܝܬܝܕܐ ܐܝ ܚܬܘ، ܘܐܝ ܡܪܥܝܬܝܕܐ ܒܘ ܚܣܝܘ ܚܬܘ. ܟܒܥܝܢܐ ܟܘܫܘܪܘ، ܘܟܒܥܝܢܐ ܕܐܠܗܘ دائماً ܡܚܬ ܚܘܒܘ ܒܝܢܘܬܝܗܝ، ܘܐܘܝܘܬܘ ܒܝܢܘܬܝܗܝ، ܘܐܦ ܦܠܚܘܢܬܐ ܟܠܗ ܕܗܘܢ ܠܘ ܫܒܚܘ ܕܫܡܐ ܕܐܠܗܘ. ܟܝ ܡܫܢܐ ܫܘܠܘ ܕܝܠܢܘܝܐ ܝܢܐ ܩܠܟܘ. ܠܟ ܪܘܚܡܢܘ ܒܫܘܪܐ ܕܡܘܨܦܢܘ ܟܗܢ̈ܐ، ܠܟ ܡܠܩ. ܘܨܦܘ ܫܒܗܘܪܘ ܠܟ ܡܠܩ ܕܝܠܢܘܝܬ ܠܝ ܟܗܢܘܬܘ. ܒܣ ܒܐܣܛܢܒܘܠ ܐܟܐ ܬܘܠܩܝܢܐ ܒܕܪܘ ܕܙܥܦܪܢ ܟܬܘܐ ܚܕ ܐܘܡܪ ܐܚܢܐ ܗܝܟ ܩܛܪܐ ܠܝܬܠܢ. ܡܢܝܘ، ܡܢ ܟܝܒܢ ܝܠܦܝܢܐ ܡܝ ܐܣܛܢܒܘܠ ܐܝ ܡܕܒܪܢܘܬܘ، ܕܡܕܐ، ܝܥܢܝ ܙܘܕ ܡܐ ܛܝܒ̈ܐ ܡܐ ܦܨܚܘܢܐ ܠܘ ܟܘܫܡܥܝܢܐ. ܘإن شاء الله ܣܬܐ ܗܘܚܐ ܦܘܝܫ، ܐܝ ܣܒܒ ܡܕܒܪܢܘܬܘ، ܕܘܥܐ ܡܢ ܟܝܒܢ ܝܠܦܝܢܐ ܒܐܠܡܢܝܐ ܡܢܟܘ. ܐܚܢܐ ܒܐܣܛܢܒܘܠ ܟܡܘܕܝܢܐ ܠܐܠܗܘ ܐܘ ܢܘܩܘܣܘ ܕܐܢܐ ܚܣܝܘ ܟܠܝܢܘ، ܟܘܡܘܕܝܢܘ ܠܐܢܝ ܕܟܘܥܒܕܝ ܥܡܝ، ܐܝܕܐ ܐܟ ܟܗܢ̈ܐ، ܐܝܕܐ ܕܘ ܡܘܬܒܘ، ܐܣ ܣܝܥܘܬܘ، ܟܠܝܢܐ ܟܘܕ ܐܝܩܪܬܘ ܚܕܘ، ܐܘ ܟܘܫܘܪܐ ܗܪܟܝܘ ܐܝܢܐ ܩܐ ܕܘ ܩܠܝܪܘܣ، ܘܥܠܡܘܝܐ ܕܩܘܕܪܝ ܥܒܕܝ ܥܡ ܚܕܘܕܐ. ܩܘܕܪܝ ܥܒܕܝ ܥܡ ܚܕܘܕܐ، ܟܬܘ ܐܝܢܐ ܩܝܘ ܟܘܫܘܪܘ ܗܙܬܪ. ܒܣ ܠܘ ܩܘܕܪܝ ܥܒܕܝ ܥܡ ܚܕܘܕܐ ܟܘܫܘܪܘ ܟܘܝ ܥܣܩܘ ܓܠܒܐ. ܟܘܡܘܕܝܢܐ ܠܐܠܗܘ، ܟܠܗ ܟܬܐ ܬܥܒܘ، ܟܬܐ ܬܫܡܫܬܘ، ܚܛܪ ܕܝ ܐܘܝܘܬܐ، ܚܛܪ ܕܝ ܚܘܒܐ ܘܕܝ ܚܕܝܘܬܐ ܕܝ ܡܪܥܝܬܐ ܓܒܝܢܐ. ܝܥܢܝ ܐܝܩܪܬܐ ܒܐܒܐ ܘܐܡܐ ܠܐ ܟܐ ܥܝܡܐ ܕܠܐ ܟܠܗ ܨܝܕܝ ܚܕ̈ܕܐ. ܦܗܡܢܐ؟ ܬܘܕܝ. ܬܘܕܝ، ܐܒܘܢ ܡܥܠܝܘ، ܟܛܠܒܝܢܟ ܐܘ ܕܪܒܐ ܦܬܝܚܘܣ ܠܕܘܪܘܬܐ ܘܠܐܘ ܒܝܬܐ، ܫܠܡܐ ܠܐܣܛܢܒܘܠ ܒܫܡܐ ܕܣܘܪܝܘܬܐ. ܘܣܛܘܬܐ ܘܒܘܪܟܬܐ ܠܟܠ ܡܢ ܕܡܦܪܟ ܥܠ ܣܘܪܝܘܣܬ ܘܟܒܥܝܢܐ ܚܘܠܡܢܐ ܘܚܝ̈ܐ ܐܪ̈ܝܟܐ ܠܝ ܩܕܝܫܘܬܐ ܕܣܝܕܢܐ ܐܒܘ ܦܛܪܝܪܟܘܣܬܐ. ܘܐܠܗܐ ܒܟܠ ܕܘܟܬܐ ܡܕܡ ܐܝ ܣܘܪܝܝܘܬܐ ܘܥܡܝܕܢ ܐܘ ܣܘܪܝܝܘܬܐ ܕܟܬܝܐ ܒܝ ܓܠܘܬܐ ܒܟܠ ܕܘܟܬܐ ܘܕܝܠܢܝܬܐ ܒܣܘܪܝܐ. ܬܘܕܝ. ܬܘܕܝ، ܙܝܠܘܢ ܒܫܠܡܐ. ܡܫܝܠܝܢܐ ܐܕܝܘܡܐ ܡܘ ܡܝܩܪܐ ܕܘ ܕܢܝܐܝܠ ܐܝ ܕܪܒܐ ܚܙܐ ܠܗ ܐܘ ܚܓܢܐ ܕܐܕܝܘܡܐ ܣܝܕܢܐ ܐܒܘ ܚܣܝܘ. ܦܩܘܕ ܡܫܝܢܐ ܕܢܝܐܝܠ. ܬܘܕܝ ܣܓܝ، ܐܕܝܘܡܐ ܚܢ ܕܡܚܘܝܕܐ ܣܘܪܝܝܐ ܕܐܠܡܢܝܐ ܕܚܕܝܪܢܐ ܗܪܟܐ ܒܘ ܣܘܣܬܐ ܥܬܝܩܘܢ ܕܟܡܝܬܡܪ ܠܗ ܕܝ ܡܥܠܝܘܬܐ ܕܡܪܝ ܦܝܠܘܟܣܝܢܘܣ ܡܬܝܐܣ ܢܐܝܫ، ܕܘ ܟܡܪܝܕܢ ܐܘ ܪܒܐ ܡܪܢ ܡܪܝ ܐܝܓܢܛܝܘܣ ܙܟܝ ܩܕܡܝܐ، ܒܝܬ ܥܝܘܙ ܟܬܘܐ ܗܝ ܒܫܚܨܝܬܐ ܥܡ ܐܒܗ̈ܬܐ ܚܣܝ̈ܐ ܡܥܠܝ̈ܐ ܗܪܟܐ. ܟܒܥܢܐ ܒܣ ܟܪܝܐ ܬܪܝ ܡܝܕܢ̈ܐ ܕܐܕܝܘܡܐ ܐܘܟܐ ܦܝܫܝ ܚܢ ܕܡܠܬܐ ܕܣܝܕܢܐ ܐܘ ܚܣܝܐ، ܐܘ ܚܬܐ، ܐܘ ܪܚܝܡܐ ܥܠ ܒܝܢܐ. ܐܝܢܐ ܩܕ ܕܟܝܪ ܐܘ ܢܫܪܐ. ܐܘ ܢܫܪܐ ܕܟܬܠܗ ܬܪܬܝ ܓܦ̈ܐ، ܘܐܘ ܢܫܪܢܐ ܐܘܢܐ ܚܢ ܕܥܕܬܐ ܘܥܡܐ، ܟܡܪܢܐ ܐܘ ܢܫܪܢܐ ܝܐ ܐܝ ܐܘܬܐ ܣܘܪܝܝܬܐ. ܐܘ ܢܫܪܢܐ ܝܐ ܕܟܘܐ ܡܪܐ، ܘܕܘܡ ܠܝ ܟܬܘܐ ܡܪܐ ܠܝ ܥܕܬܐ ܣܘܪܝܝܬܐ، ܕܟܬܝܐ ܐܝܐ ܡܝܕܢ. ܐܚܢܐ ܚܢ ܕܚܘܝܕܐ ܣܘܪܝܝܐ، ܚܢ ܕܥܠܡܐ ܕܘ ܢܫܪܐ ܕܟܬܘܐ ܥܡܝܢܐ، ܟܡܚܦܕܝܢܐ ܘܟܡܣܬܪܝܢܐ ܠܝ ܥܕܬܝܕܢ، ܒܟܠ ܫܘܐܠܐ، ܒܟܠ خصوص. ܘܒܬܪ ܐܘ ܢܘܩܛܐ ܕܬܪܝ ܕܣܝܕܢܐ ܐܘ ܚܣܝܘ ܕܡܪ ܠܗ ܕܐܡܪ، ܐܕܝܘܡܐ ܟܡܦܬܚ ܦܣܘܩܐ ܚܕܬܐ. ܐܘ ܡܕܐ ܕܐܙܐ ܫܦܥ، ܟܚܝܪܝܢܐ ܠܦܩܕܡ، ܠܘ مستقبل، ܘܐܚܢܐ ܚܢ ܕܚܘܝܕܐ ܣܘܪܝܝܐ ܒܐܠܡܢܝܐ ܕܟܬܠܢ ܐܣܪ̈ܐ ܗܢܝ ܒܢܫܢ̈ܐ ܓܠܒܐ ܛܒ̈ܐ، ܐܚܢܐ واجب علينا ܟܢܘܦܠ ܘܡܥܕܪ̈ܢܐ ܝܢܐ ܕܣܝܕܢܐ ܚܣܝܘ ܡܬܝܐܣ. ܒܫܘܐܠܐ ܕܘ ܥܡܐ، ܒܫܘܐܠܐ ܕܐ ܓܦܢܝ، ܐܚܢܐ ܚܕܝܪ̈ܐ ܝܢܐ ܕܘܡ ܠܝ، ܘܡܪ ܠܝ ܠܣܝܕܢܐ ܣܬܐ ܚܣܝܘ ܡܬܝܐܣ، ܘܡܢܐ ܡܢ ܫܘܐܠܐ ܕܗܘܐ، ܡܢ ܦܘܠܚܢܐ ܕܗܘܐ، ܐܚܢܐ ܚܢ ܕܚܘܝܕܐ ܚܕܝܪ̈ܐ ܝܢܐ، ܟܡܥܘܢܝܢܐ ܘܟܡܣܥܕܝܢܐ ܠܘܟ، ܘܒܘ ܚܝܠܐ ܕܐܠܗܐ ܟܦܬܚܝܢܐ ܣܝܕܢܐ ܐܘ ܚܣܝܘ، ܘܐܚܢܐ ܚܢ ܕܚܘܝܕܐ ܣܘܪܝܝܐ ܒܐܠܡܢܝܐ، ܦܣܘܩܐ ܚܕܬܐ ܠܝ ܣܘܪܝܝܘܬܐ، ܠܘ ܫܘܒܗܪܐ ܕܝ ܐܘܡܬܝܕܢ ܐܝ ܣܘܪܝܝܘܬܐ، ܕܝ ܗܝܘܬܐ ܣܘܪܝܝܬܐ. ܚܙܝܢ̈ܐ ܡܝܩܪ̈ܐ، ܐܕܝܘܡܐ ܒܫܬܐ ܕ2013، ܡܫܝܚܝܬܐ 9 ܒܝܪܚܐ ܕܟܢܘܢ ܐܘܩܡܝܐ، ܟܬܝ ܦܬܝܚ ܦܣܘܩܐ ܚܕܬܐ ܒܘ ܡܟܬܒ ܙܒܢܐ ܕܝ ܡܪܥܝܬܐ ܕܐܠܡܢܝܐ. ܡܚܬ ܘܡܣܠܩ ܠܘ ܕܪܓܐ ܕܪܫ ܡܪܥܝܬܐ ܕܐܠܡܢܝܐ، ܡܪܝ ܦܝܠܟܣܝܢܘܣ ܡܬܝܐܣ ܢܐܝܫ. ܒܫܡܐ ܕܣܘܪܝܝܘܬܐ ܘܕܚܝܘܬܐ ܕܣܘܪܝܐ ܟܡܝܢܐ ܒܩܡܝܬܐ ܬܗܢܝܘܬܐ ܐܒܘܢ ܡܥܠܝܘ. ܬܘܕܝ ܣܓܝ، ܬܘܕܝ ܓܠܒܐ ܚܘܒܐ ܘܐܝܩܪܐ ܠܘ ܦܪܣ ܚܙܘܐ ܕܣܘܪܝܝܘܬܐ، ܕܗܢܝ ܐܫܢܐ ܟܡܚܘܝܬܐ ܐܝ ܡܪܕܘܬܐ ܘܐܫܘܫܬܐ ܘܐܦܘܠܚܢܐ ܕܘ ܥܡܐ ܕܝ ܡܪܕܘܬܐ ܕܝ ܣܘܪܝܝܬܐ. ܟܡܫܟܪܝܢܟܘ ܓܠܒܐ ܕܐܝܡܐ ܕܡܕܘܡܝܬܘ ܒܥܩܒܬܢܝ، ܚܬܐ ܕܡܫܒܚ ܘܐܫܡܝܕܢ ܘܡܒܪܟܐ، ܠܐ ܒܣ ܒܢ ܐܬܪ̈ܘܬܢܝ، ܐܠܐ ܒܢ ܐܬܪ̈ܘܬܐ ܪܚܘܩܐ ܘܕܘ ܡܕܢܚܐ ܡܣܚܝܘܣܬܢܐ. ܬܘܕܝ. ܐܒܘܢ ܡܥܠܝܘ، ܡܪܟܘ ܒܝ ܥܕܬܐ ܝܪܝܟܐ، يمكن ܟܠ ܢܫܐ ܬܡܐ، ܠܐ ܗܠܒܬ ܐܘ ܥܡܐ ܠܐ حاضر، ܗܪ ܟܩܕܪܝܢܐ ܙܕ ܡܡܛܝܢܐ ܡܠܬܬܟܘ ܠܒܘܬܗ ܒܝܢ ܠܘ ܥܡܐ ܕܝܕܢ ܐܘ ܣܘܪܝܝܐ. ܡܢ ܟܒܥܘܬܘ ܕܡܝܚܠܦ ܗܪܟܐ؟ ܠܟ ܠܙܡ ܕܥܪܝܢܐ ܥܠ ܐܘ ܙܒܢܐ ܕܫܦܥ، ܟܝܬܘ ܡܪܬܠܘ ܒܘ ܐܠܡܢܝ ܟܐܡܪ ܠܟ ܠܙܡ ܚܕ ܡܘ ܙܒܢܐ ܕܫܦܥ ܝܘܠܦ ܡܘܕ ܠܗ ܚܕ ܕܦܬܐ ܘܩܘܙܦ، ܠܐ ܛܘܪܐ ܠܗ ܩܘܠܛܝܐ ܬܒܥ ܠܗ. ܡܢ ܟܒܢ ܝܠܦܝܢܐ ܡܘ ܙܒܢܐ ܕܫܦܥ ܘܡܢ ܟܒܥܘܬܘ ܕܒܘܬܘ ܐܘܟܐ ܡܕܐ ܟܪܝܘ ܠܘ ܥܡܐ ܕܐܠܡܢܝܐ ܡܢ ܟܢܛܪܘܬܘ ܕܣܝܡܘܬܘ ܗܪܟܐ؟ ܡܝܩܡܐ ܟܠ ܡܕܐ ܟܡܩܕܡܢܘ ܬܗܢܝܘܬܟ ܕܡܩܕܡ ܠܝ ܒܝ ܡܠܬܝܕܝ ܠܢ ܐܒܗܬܘ ܚܣܝܐ ܡܥܠܝܐ ܕܗܘܠ ܠܗ ܬܥܒܐ ܒܝ ܡܪܥܝܬܬܐ، ܨܠܘܬܐ ܥܡܢ ܡܘ ܙܒܢܐ ܕܡܪܝ ܝܘܠܝܘܣ ܝܫܘܥ ܟܝܟܟ ܘܣܝܕܢܐ ܚܣܝܘ ܥܝܣܐ ܕܟܬܝܘ ܚܣܝܐ ܕܐܘܣܛܘܪܝܐ ܘܕܣܘܝܬܣܪܐ، ܘܟܒܥܝܢܐ ܓܠܒܐ ܬܘܕܝܬܐ ܠܣܝܕܢܐ ܚܣܝܘ ܚܢܐ ܐܝܕܝܢ، ܠܐܒܘܢܐ ܓܘܪܓ ܓܪܙܢܝ، ܕܟܠ ܚܕ ܒܘ ܕܘܪܝܕܐ ܒܫܟܠ ܕܗܘܝ ܠܗ ܬܥܒܐ ܒܝ ܡܪܥܝܬܬܐ. ܗܝܡܢ ܠܐ ܟܒܥܢܐ ܓܠܒܐ ܕܒܝܢܘ ܥܕܐ ܫܘܕܘܝܐ ܩܡ ܐܘ ܥܡܐ، ܐܠܐ ܟܒܥܢܐ ܕܡܘܕܥܢܘ ܠܗ ܡܝܩܡܐ ܟܠ ܡܕܐ، ܐܘ ܢܝܫܐ ܕܘ ܡܬܝܕܝ ܚܘܒܝܐ ܘܒܢܝܢܝܐ ܘܪܘܡܪܡܐ ܕܝ ܡܪܥܝܬܬܐ. ܟܘܪܚܡܢܐ ܡܝܩܡܐ ܟܠ ܡܕܐ ܕܡܩܕܡܝܢܐ ܠܒܝܢܐ ܠܚܕܕܐ، ܕܡܝܕܝܢܐ ܐܝܕܬܐ ܕܚܕܕܐ، ܘܕܡܚܠܩܝܢܐ ܕܘܣܐ ܟܠܝܢܐ ܠܘܫܝܢܐ ܠܘܫܠܡܐ. ܠܐܢ ܐܝܢܐ ܩܐ ܕܠܐ ܪܘܚܡܝܢܐ، ܕܠܐ ܡܝܩܪܝܢܐ ܠܚܕܕܐ، ܕܠܐ ܡܝܩܪܝܢܐ ܐܘ ܦܣܩܢܢܐ ܕܦܝܬ، ܠܐ ܩܕܪܝܢܐ ܣܝܡܝܢܐ ܡܕܐ. ܟܕܡܠܝ ܒܝ ܡܠܬܝܕܝ ܪܘܚܝ ܠܐ ܝܕܝ ܣܡܢܐ ܡܕܐ، ܐܝܢܐ ܩܐ ܐ ܟܗܢ̈ܐ، ܐ ܡܘܬܒ̈ܐ ܘܐ ܥܡܐ ܕܟܬܢܐ ܗܘܪ ܕܝܕܝ ܕܠܐ ܡܥܘܢܝ ܠܝ ܒܚܘܒܐ. ܗܢܐ ܓܦܢ̈ܐ ܘܐܢܐ ܓܦܐ ܚܪܢܢܐ. ܐܠܐ ܫܘܕܘܝܐ ܟܒܥܝܢܐ ܩܡ ܐܘ ܥܡܐ ܣܘܪܝܝܐ ܕܝܠܢܐܝܬ ܐܘ ܥܡܐ ܕܝ ܡܪܥܝܬܐ ܕܐܠܡܢܝܐ، ܗܘܠ ܕܟܬܠܝ ܚܝܠܐ ܠܘ ܒܢܝܢܐ ܪܘܚܢܝܐ ܕܝ ܕܝܪܐ، ܕܝ ܩܠܝܪܝܩܘܝܬܐ، ܕܥܠܝܡ̈ܐ، ܕܝ ܥܠܝܡܘܬܐ ܕܝ ܣܘܪܝܝܬܐ، ܟܡܚܠܩܢܐ ܒܘ ܚܝܠܐ ܕܐܠܗܐ، ܒܘ ܥܘܕܪܢܐ ܕܟܠܝܟܘ، ܕܘܣܐ ܕܘ ܒܢܝܢܐ، ܒܘ ܚܝܠܐ ܕܐܠܗܐ. ܘجورناليسموس ܚܕ ܟܡܢܐ ܩܬܟܘ ܠܙܡ 15 ܫܘܐ ܠܫܡܘܢܐ ܫܝܦܐ، ܠܐ ܗܘܟܐ ܒܣ ܒܣܝܡܐ. ܡܫܝܚܐ ܟܐܡܪ ܒܘ ܡܓܠܝܢ، ܟܘܕܥܘܬܘ ܛܘܡܝܢܝ، ܢܫܐ ܠܐ ܟܡܥܬ ܚܡܪܐ ܚܕܬܐ ܒܓܘܕܐ ܥܬܝܩܐ، ܐܘ ܪܩܥܐ ܚܕܬܐ ܥܠ ܓܘܠܐ ܥܬܝܩܐ. ܐܝܩܪܐ ܠܟܠ ܚܕ ܬܥܒ ܒܝ ܡܪܥܝܬܬܐ ܕܐܠܡܢܝܐ، ܒܣ ܙܝܠܢ ܒܘ ܙܒܢܐ ܕܫܦܥ ܗܝ ܒܘܠܒܘܠܐ. ܗܬܘ ܚܣܝܘ ܚܕܬܘ، ܟܣܝܡܘܬܘ ܡܪܥܝܬܐ ܡܕܐ ܚܕܬܘ، ܐܘ ܟܡܫܓܠ ܥܡ ܗܢ ܥܬܝܩܐ ܕܡܝܩܡ، ܐܝ ܕܪܒܐ ܟܬܟܘ ܐܘ ܢܝܫܬܟܘ ܬܡܐ ܐܝ ܕܪܒܐ؟ ܐܘ ܢܝܫܝܕܝ ܐܘ ܩܡܝܐ ܕܒܝܘܡܬܐ ܕܩܡܘܬܝܢܐ، ܘܒܘ ܚܝܠܐ ܕܐܠܗܐ ܕܗܘܠ ܠܢ ܚܝܠܐ ܘܩܕܪ ܡܗܠܩ ܠܗ ܟܠ ܡܕܐ ܟܕ ܟܬܝܘ، ܡܝܩܡ ܡܘܥܝܕܐ ܐܘ ܢܝܫܝܕܝ ܐܘ ܩܡܝܐ ܕܡܠܬܡܢܘ ܐ ܟܗܢ̈ܐ. ܐ ܟܗܢ̈ܐ ܢܥܝܡܐ، ܪܒܐ، ܣܒܐ، ܥܠܝܡܐ، ܚܘܪܝ، ܟܗܢܐ، ܟܠܗ ܐܚܢܢ ܝܢܐ، ܟܕܡܠܝ ܒܝ ܡܠܬܐ ܒܝ ܥܕܬܐ، ܠܐ ܐܬܝܢܐ ܕܡܬܢܚܢܘ ܠܗ ܒܕ ܢܫܐ ܠܘ ܚܪܢܐ، ܐܬܝܢܐ ܕܦܬܚܢܘ ܦܬܐ ܚܕܬܐ، ܙܒܢܐ ܚܕܬܐ، ܡܕܒܪܢܘܬܐ ܚܕܬܐ، ܘܒܘ ܚܝܠܐ ܕܐܠܗܐ ܓܘ ܛܥܝܢܐ ܡܕܐ ܕܦܝܬ. ܠܐ ܐܬܐ ܢܫܐ ܕܡܪ ܠܝ ܐܘ ܟܗܢܢܐ ܒܘ ܙܒܢܐ ܕܦܠܢ ܗܘܟܐ ܗܘܝ، ܐܘ ܡܘܬܒܢܐ ܒܘ ܙܒܢܐ ܕܦܠܢ ܗܘܟܐ ܗܘܝ، ܚܕܬܐ ܚܕ ܐܝ ܕܪܒܐ ܦܨܚܝܢܐ ܕܝ ܥܡ ܚܕܕܐ، ܟܠܝܢܐ ܡܫܘܪܝܐ ܚܕܬܐ، ܒܘ ܚܝܠܐ ܕܐܠܗܐ ܥܡ ܚܕܕܐ ܠܘ ܒܢܝܢܐ ܕܝ ܡܪܥܝܬܬܐ ܟܫܘܓܠܝܢܐ. ܟܠܝܢܐ ܟܕܡܪ ܠܝ، ܕܠܐ ܡܝ مساعدة ܕܚܕܕܐ، ܟܗܢ̈ܐ، ܡܘܬܒ̈ܐ، ܥܡܐ، ܓܒܪ̈ܐ ܘܢܫ̈ܐ، ܕܠܐ ܪܘܚܡܝܢܐ ܠܚܕܕܐ، ܕܠܐ ܡܝܩܪܝܢܐ ܠܚܕܕܐ، ܠܐ ܟܡܛܝܢܐ ܠܕܪܓܐ. ܡܝܩܡܐ ܟܠ ܡܕܐ، ܟܡܘܠܦ ܠܢ ܟܬܒܐ ܩܕܝܫܐ ܕܚܘܒܐ ܕܪܒܡܝܢܐ ܠܐ ܝܬܨܠܗܐ. ܠܙܡ ܕܗܘܐ ܚܘܒܐ ܒܝܢܬܝܢܐ، ܕܗܘܐ ܫܠܡܐ ܒܝܢܬܝܢܐ، ܡܬܝܩܝܢܐ ܐܝܢܐ ܩܐ ܕܗܘܐ ܚܘܒܐ ܒܝܢܬܝܢܐ، ܟܠ ܡܕܐ ܟܒܢ ܣܝܡܝܢܐ، ܠܝܬ ܡܕܐ ܥܣܩܐ ܨܠܗܐ. لا سمح الله ܐܝܢܐ ܩܐ ܕܠܐ ܗܘܐ ܚܘܒܐ، ܕܠܐ ܗܘܐ ܫܠܡܐ ܒܝܢܬܝܢܐ، حتى لو ܕܗܘܐ ܡܕܢܐ ܒܠܒܝ ܐܘ ܒܠܒܝܟܘ، ܠܐ ܟܡܛܝܢܐ ܠܘ ܢܝܫܐ. ܐܝ ܕܘܣܐ ܩܡܝܬܐ ܒܘ ܚܝܠܐ ܕܡܪܢ ܝܫܘܥ ܡܫܝܚܐ، ܒܨܠܘܬܐ ܕܡܗܝܡܢܝܕܢ، ܒܒܘܪܟܬܐ ܕܩܕܝܫܘܬܐ ܕܡܪܢ ܦܛܪܝܪܟܐ، ܕܐܕܝܘܡ ܕܐܬܝ ܘܕܗܘܝ ܪܫܐ ܠܘ ܛܟܣܢܐ ܠܘ ܩܘܪܒܢܐ ܐܠܗܝܐ، ܟܬܠܝ ܣܒܪܐ ܒܐܠܗܐ، ܟܬܠܝ ܣܒܪܐ ܒܘ ܥܡܝܕܢ ܐܘ ܣܘܪܝܝܐ، ܕܟܬܢܐ ܓܠܒܐ ܡܗܝܡܢ̈ܐ، ܕܟܬܢܐ ܦܫܝܛ̈ܐ. ܟܬܠܢ ܥܝܡܐ ܓܠܒܐ ܒܣܝܡܐ، ܟܕ ܕܐܝܡܐ ܟܡܪܢܐ، ܟܠܗ ܕܐܝܡܐ ܡܙܥܝ ܗܘܘ ܠܝ ܡܢ ܐܠܡܢܝܐ، ܐܡܝ ܗܘܘ ܠܝ ܪܒܬܝܐ، ܡܒܠܒܠܬܝܐ، ܫܓܘܫܝܝܐ، ܐܠܐ ܐܬܝܢܐ ܒܘ ܣܒܪܐ ܕܐܠܗܐ، ܐܬܝܢܐ ܟܡܗܝܡܢܐ ܕܐܠܗܐ ܐܥܡܝܐ، ܐܘ ܥܡܝܕܐ ܢܘܣܪܝܘܝܐ ܦܫܝܛܐ، ܡܗܝܡܢܐ، ܒܪܝܟܘܝܐ، ܘܟܫܘܐ ܠܟܠ ܐܝܩܪܐ. ܒܘ ܣܒܪܢܐ ܐܬܝܢܐ ܡܠܦܢܐ. ܓܠܒܐ ܫܦܝܪܐ، ܐܝܢܐ ܩܐ ܐܚܢܣܕܐ ܒܨܠܘܬܐ ܕܘ ܟܘܡܪܝܕܢ ܡܥܠܝܐ ܘܕܘ ܥܐܕܢܐ ܕܟܬܝܘ ܒܩܡܘܬܝܢܐ ܕܟܬܝܘ ܗܝ ܥܐܕܐ ܕܝ ܚܘܒܐ ܘܕܘ ܫܝܢܐ ܕܐܬܐ ܥܠܝܢܐ، ܘܐܚܢܐ ܡܝ ܚܨܠܝܕܢ ܒܚܨܝܟܘܢܐ، ܐܟ ܟܘܗܢܣܕܐ ܬܘܢ ܒܚܨܝܟܘ، ܐܘ ܥܡܐ ܡܕܐ ܕܟܢܛܪ، ܘܗܬܐ ܒܡܘ ܡܘ ܟܝ ܒܢܕܡܝܢܐ ܠܗ ܟܢܛܪܝ ܡܕܪܫܬܐ، ܩܠܝܪܝܩܘܝܬܐ، ܡܠܦܢ̈ܐ، ܟܘܗܢ̈ܐ ܠܝ ܚܬܝܕܘܬܐ. ܐܘ ܡܕܢܐ ܕܩܘܕܪܬ ܣܝܡܘܬ ܠܗ، ܟܬܘܬ ܫܡܝܟܘ ܒܘ ܡܟܣܒ ܕܡܢܘ ܕܝ ܥܕܬܐ ܣܘܪܝܝܬܐ، ܕܘ ܥܡܐ ܣܘܪܝܝܐ، ܗܢܐ ܥܡܐ ܟܢܛܪ. ܥܡ ܚܣܝܘܚܢܐ، ܥܡ ܡܥܠܝܘܬܐ ܕܡܪܝ ܝܘܠܝܘܣ ܩܘܕܪܬܘ، ܟܬܘܝܢܐ ܟܠܢ ܬܚܬ ܕܝܢܬܟܘ ܒܥܘܡܪܢ. ܗܬܐ ܟܢܛܪܝܢܐ ܡܢܟܘ ܐܝ ܢܛܪܬܐ ܕܘ ܥܡܐ ܟܝܒܢ ܦܬܝܚܐ ܕܡܝܢܐ ܠܗ ܗܬܐ ܕܟܢܛܪ. ܬܘܕܝ ܐܠܟܘ، ܚܝ̈ܐ ܒܣܝܡ̈ܐ ܘܟܘܫܘܪ̈ܐ ܒܘ ܦܘܠܚܢܐ ܕܝ ܡܪܥܝܬܐ ܕܐܠܡܢܝܐ. ܬܘܕܝ ܣܓܝ، ܠܟܒܥܢܐ ܚܕܡܬ ܒܝܢܐ ܫܘܕܘܝܐ ܐܘ ܡܡܠܠܐ ܓܠܒܐ ܗܪܟܐ ܩܡܘܬܐ ܕܐܟ ܟܡܪܬܐ ܘܕܐܢܘܫܐ، ܒܣ ܒܘ ܚܝܠܐ ܕܐܠܗܐ ܘܒܕܥܘܬܐ ܕܘ ܥܡܐ، ܐܢ ܫܐ ܐܠܗ ܐܘ ܙܒܢܐ ܓܣܘܗܬ ܩܡܘܬܝܢܐ ܡܢ ܟܬܢܝܫܐ ܒܘܠܝܢܐ، ܘܬܘܕܝ ܓܠܒܐ ܠܝ ܚܘܒܐ. ܒܪܟ ܡܪܝ. ܬܘܕܝ. ܗܪܟܐ ܥܡܝܢܣܕܐ ܐܘ ܡܕܒܪܢܐ ܘܪܝܫܐ ܕܘ ܡܘܬܒܐ ܕܝ ܡܪܥܝܬܐ ܐܘ ܕܟܡܠܐ ܕܝ ܐܒܪܫܝܐ ܕܐܠܡܢܝܐ، ܐܘ ܡܝܩܪܐ ܕܐܒܪܗܡ ܣܓܝ، ܡܕܝܢܐ ܐܝ ܡܠܬܝܕܣܬܐ ܥܠ ܐܘ ܝܘܡܢܐ. ܗܘܠܟܘ ܬܥܒܐ ܓܠܒܐ، ܓܡܢ ܪܓܙ ܕܘܥܪܝܢܐ ܐܚܠܐ ܟܘܕܥܝܢܐ ܡܩܐ ܬܥܒܐ ܕܘܟܬܘܟܘ ܒܝ ܗܘܬܐ ܒܘ ܬܠܓܢܐ ܕܣܡܟܘ ܬܘܕܝܘܬܐ ܐܠܟܘ ܒܝ ܩܡܝܬܐ ܕܡܬܟܘ ܛܥܢܢܐ ܥܠ ܪܘܚܝܟܘ. ܡܢ ܟܒܥܘܬܘ ܗܬܐ ܕܡܘܬܘ ܒܘ ܝܘܡܢܐ ܠܝ ܡܥܠܝܘܬܝܕܐ ܘܠܘ ܥܡܝܕܢ ܐܘ ܣܘܪܝܝܐ ܒܪܝܟܐ ܕܐܠܡܢܝܐ. ܦܩܘܕ. ܩܡܝܬܐ ܟܡܝܢܐ ܬܘܕܝ ܠܡܪܝܐ، ܩܕܡܝܢܐ ܬܗܢܝܘܬܝܕܢ ܣܝܕܢܐ ܐܘ ܚܣܝܘܢܐ ܩܚܪܝܬܐ. ܟܡܗܝܡܢܘܣ ܝܢܐ ܐܘ ܥܡܐ ܣܘܪܝܝܐ ܕܐܠܡܢܝܐ، ܓܕ ܡܘܕ ܚܙܝܬܐ ܘܚܬܬܐ، ܘܟܠܙܡܣ ܝܢܐ ܐܘ ܓܕܐ، ܐܘ ܫܢܣ ܡܠܘܟܐ ܕܗܝܘ ܐܠܢ ܚܬܐ، ܡܣܬܥܡܠܝܢܐ ܠܗ ܒܚܟܝܡܘܬܐ، ܒܚܟܡܬܐ ܓܠܒܐ ܛܒܬܐ، ܘܐܝ ܚܬܝܕܘܬܐ ܕܗܘܝܐ ܒܗܪܬܐ. ܐܘ ܡܕܐ ܕܦܐܬ ܠܐ ܕܘܥܪܝܢܐ ܥܠܗ، ܒܣ ܡܕܝܢܐ ܗܪܓܡܝܢܐ. ܒܝ ܡܠܬܝܕܝ ܣܡܪܘܝܠܝ، ܒܘ ܙܒܢܐ ܕܦܐܬ ܐܦ ܐܘ ܕܣܝܡܝ ܠܐ ܟܒܥܢܐ ܕܘܥܪܝܢܐ ܥܠܗ. ܟܒܥܢܐ ܦܘܣܘܩܐ ܚܬܐ، ܦܘܬܐ ܚܬܬܐ، ܟܬܠܝ ܐܝ ܢܛܪܬܝܕܝ ܡܘ ܥܡܐ ܣܘܪܝܝܐ ܕܐܠܡܢܝܐ، ܡܐ ܪܘܥܝܬܐ ܐܘ ܟܝܬ، ܡܐ ܓܡܥܬ ܟܠܗ، ܡܐ ܡܘܬܒܐ ܕܥܕܬܘܬܐ، ܕܡܫܕܪܝ ܠܢ ܥܠܝܡ̈ܐ، ܢܗܝܪ̈ܐ، ܩܪ̈ܘܝܐ، ܕܩܘܕܪܝܢܐ ܕܡܪܟܒܝܢܐ ܥܡ ܚܕܘܕܐ ܒܚܘܒܐ، ܡܘܬܒܐ ܥܠܝܐ، ܕܫܘܐ ܟܘܕ ܣܝܕܢܐ ܕܟܬܝܘ ܥܠܝܡܐ ܒܘ ܫܟܠܐ ܕܗܘܢ ܟܠܗ ܐܟܕܝܡܝܟܐ ܩܪ̈ܘܝܐ، ܘܕܗܘܢ ܒܝܢܬܗ ܫܡܫ̈ܐ، ܘܕܗܘܢ ܒܝܢܬܗ ܡܠܦܢ̈ܐ. ܘܒܘܕܝܢܐ ܒܕܐܝܐ ܚܬܬܐ، ܓܒܘܝ ܕܐܢܐ ܒܢܘ ܕܒܢܘܬܝܕܢ، ܘܐܘ ܢܝܫܐ ܩܡܘܝܐ، ܝܥܢܝ، ܟܘܕ ܡܠܐ ܣܝܕܢܐ ܣܢܐ، ܐܘ ܥܡܐ ܟܢܛܪ، ܘܟܒܥܝܢܐ ܣܢܐ ܕܡܦܬܚ ܢܐ ܩܚܪܝܬܐ ܒܝ ܕܝܪܐ ܩܠܝܪܝܩܘܝܬܐ، ܠܐ ܬܘ ܫܪܕܘܝܐ ܪܒܬܐ، ܒܣ ܒܘ ܢܘܩܙܐ ܕܘܝܐ ܒܕܐܝܐ، ܘܕܐ ܬܪܬܐ ܟܒܥܝܢܐ ܕܐܝ ܥܕܬܐ ܣܘܪܝܝܬܐ ܕܡܬܩܒܠܐ ܒܝ ܪܫܡܘܝܬܐ ܟܘܕ ܥܕܬܐ، ܒܘ Körperschafts öffentliches Rechtes ܟܡܝܢܐ ܠܗ ܒܘ ܐܠܡܢܝ، ܗܢܝ ܟܦܠܚܝܢܐ ܐܠܗ ܓܠܒܐ، ܘܐܬܪܐ ܡܕܘܢܢ ܐܝܢܐ ܩܕ ܡܪܟܒܝܢܐ ܢܐ، ܡܬܝܩܢܐ ܐܝܢܐ ܩܝܐ ܐܫ ܫܘܓܠܢ̈ܐ، ܐܘ ܐܫ ܫܘܫܘܬܐ ܕܒܨܪܬܪ ܣܢܐ، ܟܬܘܢ ܓܠܒܐ ܦܫܝܛܐ ܘܣܗܠܬܪ ܡܘ ܙܒܢܐ ܕܟܬܢܐ ܥܘܕܐ. ܬܘܕܝܘܬܘܟ، ܛܠܒܝܢܐ ܠܟܘ ܟܫܝܪܘܬܐ. ܗܪܟܐ ܥܡܝܢܣܬܐ ܐܘ ܪܝܫܐ ܕܣܘܪܝܝܘܬܐ ܗܪܟܐ ܕܐܠܡܢܝܐ، ܥܡܬܣܬܐ ܡܥܕܪܘܢܐ ܕܝ ܡܪܥܝܬܐ ܘܗܕܡܐ ܕܝ ܣܝܚܬܐ ܕܝ ܡܪܥܝܬܝܕܢ ܕܐܠܡܢܝܐ، ܡܝܩܪܐ ܥܕܢܢ ܡܪܡܪܬܫ، ܡܟܡܐ ܬܬ ܥܠ ܐܘ ܝܘܡܢܐ، ܡܢ ܟܢܛܪܬ ܐܝ ܕܪܒܐ ܚܙܝܬܝܕܘܟ ܥܠ ܐܘ ܙܒܢܐ ܕܐܬܐ ܠܝ ܡܪܥܝܬܐ ܕܐܠܡܢܝܐ. ܕܘ ܥܝܫܬ ܠܐ ܛܘܥܝܢܐ ܐܘ ܡܕܒܪܢܐ ܩܡܘܝܐ ܕܝ ܡܪܥܝܬܐ ܕܐܠܡܢܝܐ ܗܘܬ، ܐܝ ܒܕܐܝܐ ܚܙܝܘܠܘܟ ܘܐܕܝܘܡܐ ܚܙܝܘܠܘܟ، ܐܝ ܕܪܒܐ ܚܬܝܕܘܬܐ. ܐܢܐ ܩܡܝܬܐ ܩܕܡܢܐ ܬܗܢܝܘܬܐ ܠܒܢܘܝܐ ܒܫܡܐ ܕܦܪܣ ܚܙܒܝܕܢ ܣܘܪܝܝܘܬܐ ܠܣܝܕܢܐ، ܕܐܬܝܢܐ ܢܘܟܐ ܥܠܝܡܐ ܟܫܝܪܐ ܕܡܝܢܐ، ܟܬܠܢ ܐܚܢܐ ܫܘܦܗܪܐ ܒܘ ܒܝܬ ܣܝܕܢܐ ܕܐܬܝ، ܘܥܠ ܕܟܚܙܝܢܐ ܠܗ ܗܘ ܐ ܦܘܠܚܢܝܕܐ ܟܘܕܥܝܢܐ ܕܡܝܩܡܝ ܕܪܒܘܢ ܘܥܕܣܐ، ܘܣܒܪܝܕܢ ܓܠܒܐ ܓܠܒܐ ܒܗܘܪܘܝܐ ܠܫܢܝ ܡܪܥܝܬܝܕܢ ܕܐܠܡܢܝܐ، ܒܘܐ ܠܛܥܝܢܣܐ ܒܘܐ ܕܘܝܘ ܚܕܘܝܬܬܐ. ܝܥܢܝ ܚܕܘܝܬܬܐ ܕܐܠܡܢܝܐ ܕܘܝܘ ܣܝܕܢܐ ܚܣܝܘ ܡܬܝܣ، ولو ܐܚܢܐ ܛܠܒܘ ܠܢ ܙܒܢܐ ܝܪܝܟܐ ܕܡܝܢܐ ܒܥܝܢܐ ܕܐܬܐ، ܒܣ ܥܕܘ ܓܠܒܐ ܦܨܘܚܝܢܐ ܕܐܬܝ، ܟܘܕ ܡܬܟܪܟܘ ܟܠܗ ܓܠܒܐ ܡܢܝܟܘܣܐ، ܐܢ ܢܝܫܐ ܕܡܚܬܠܢ ܩܘܡܝܢܐ، ܐܢ ܫܐ ܐܠܗ، ܒܪܝܫܘܢܘܬܐ ܕܣܝܕܢܐ ܘܒܡܥܕܪܢܘܬܐ ܕܘ ܥܡܐ ܘܕܝܠܘܢܘܝܬ ܕܐ ܫܘܬܦܘܬܐ ܕܬܟܘܣܐ ܕܟܬܠܢ ܟܠܗ، ܐܝܢܐ ܩܕ ܡܥܕܪܝܢܐ ܠܗ ܕܘܝܢܐ ܠܗ ܡܥܘܢܘܢܐ، ܕܡܝܢܐ ܠܐ ܦܘܠܚܢܐ ܕܟܬ ܩܡܘܬܝܢܐ، ܟܬܠܢ ܣܒܪܐ ܓܠܒܐ ܟܐܣ ܘܒܗܘܪܘܝܐ، ܘܐܚܢܐ ܟܬܠܢ ܫܘܦܗܪܐ ܒܣܝܕܢܐ، ܘܐܡܐ ܐܚܢܐ ܐ ܕܪܒܘܢܐ ܕܡܚܬܝܢܐ ܩܘܡܝܐ ܐܢ ܫܐ ܐܠܗ ܓܡܘܬܝܢܐ ܠܗ. ܡܠܢ ܗܪܟܐ ܛܠܒܝܢܐ ܡܐܠܗܐ ܬܘܝܘ ܐܝ ܡܥܠܝܘܬܐ ܕܡܪܝ ܦܝܠܟܣܝܢܘܣ، ܥܡ ܡܪܝ ܝܘܠܝܘܣ ܚܢܐ ܐܝܕܝܢ، ܬܘܢ ܒܗܪܐ ܘܫܡܥܐ، ܕܦܬܚܝ ܕܪܒܐ ܫܒܝܠܐ ܠܘ ܥܡܢܐ ܕܝܕܢ ܗܪܟܐ ܒܝ ܓܘܠܘܬܐ، ܕܠܐ ܦܫܪ ܘܕܠܐ ܡܣܟܪ. ܬܘܕܝܘܬܐ ܐܒܘܢ ܡܥܠܝܘ، ܛܠܒܝܢܐ ܠܟܘ ܟܫܝܪܘܬܐ ܘܦܘܠܚܢܐ، ܡܫܝܚܐ ܐܠܗܐ ܗܘܐ ܥܡܝܟܘ ܒܘ ܦܘܠܚܢܬܟܘ. ܬܘܕܝ ܣܓܝ. ܬܘܕܝ ܓܠܒܐ ܠܝ ܚܘܒܬܟܘ، ܠܥܡܠܬܟܘ ܒܣܝܡܐ، ܟܘܛܠܒܢܐ ܡܘ ܥܡܐ، دائما دوان لي مصليونة، طلبي ܡܐܠܗܐ، ܕܐܠܗܐ ܕܡܝܬ ܒܐܝܕܬܝ ܠܡܪܦܐ ܐܝܕܬܝ، ܘܬܘܕܝ ܓܠܒܐ ܠܟܠܝܟܘ.